ບັດໂຕຖືກຕ້ອງ ເຮົາກໍຊິໄດ້ບໍ່ຫຼົງທາງນະ. ແຕ່ເກົ່ານຳບ້ານເຮົາທີ່ບໍ່ມີພະກຳມະຖານ ທີ່ເຂົາເຈົ້າສະແດງທຳໂດຍອະລິຍະສັດສີ່ ປະຕິດຈະສະມຸບາດຈັ່ງຊີ້ ພວກເຮົາຊິມີຄວາມເຄີຍຊິນກັບພະທີ່ເພິ່ນບໍ່ປະຕິບັດແບບບ້ານໆເນາະ ແບບບ້ານໆ ເຂົາເຈົ້າບໍ່ສອນ ບໍ່ສະແດງທຳຈັ່ງຊີ້ ພວກເຮົາຊິຊິນກັບການຄຸຍກັນ ຄຸຍກັນ ເວົ້າພື້ນກັນ ຄວາມນັ້ນຄວາມນີ້ ອັນນັ້ນອັນນີ້ ເວົ້າໂຈກເຈກ ໂຈກເຈກ ໂຈກເຈກ ເລີຍບໍ່ໄດ້ຟັງອີ່ຫຍັງເຂົ້າໃຈ ແລ້ວກໍມັນກໍເກີດຄວາມເຄີຍຊິນມາແບບນັ້ນ ເລີຍບໍ່ຮູ້ຈັກວ່າອັນໃດຄວນ ອັນໃດບໍ່ຄວນຫັ້ນນະ. ທີນີ້ເຮົາມາເຫັນພະເຮົາ ພວກເຈົ້າກໍເບິ່ງແດ່ວ່າຫຍັງ ຄືພະບ້ານເຈົ້າຢູ່ບໍ່? ນິ່ງງຽບ ບໍ່ກົກໂລກເກກເລກເດ້ ແມ່ນບໍ່ລະ? ນີ້ແຫຼະ ເຮັດຕາມພະວິໄນກໍເປັນຈັ່ງຊັ້ນ. ແຕ່ວ່າພວກເຮົາທີ່ບໍ່ເຄີຍເຫັນ ໂປ່ງໂປ່ງເປ່ງເປ່ງ ໂກກໂກກເກກເກກ ອູມຫຍຸ້ມອາມຍາມ ນັ້ນແຫຼະ ບໍ່ຮັກສາພະວິໄນພຸດທະເຈົ້າ ມັນເລີຍເກີດຄວາມເສື່ອມ ຄວາມເສື່ອມ ເສື່ອມຈາກຍອດກ່ອນເດ້ ແມ່ນຫຍັງກໍຕາມ ຖ້າເສື່ອມ ເສື່ອມຈາກຍອດ. ພິກສຸສາມະເນນບໍ່ຝຶກຫັດປະຕິບັດ ບໍ່ທຳໂຕເປັນຕົວຢ່າງ ແລະ ເປັນລະບຽບ ໃຫ້ເປັນຕົວຢ່າງແລ້ວ ຊາວບ້ານຜູ້ນຳກໍໄປ ກໍບໍ່ມີຕົວຢ່າງຄືກັນ ກໍເລີຍເປັນມົ່ວໆ ມົນໆ ຈັກຊິເອົາຫຍັງກັນແນ່ຫັ້ນນະ. ແຕ່ຢູ່ນີ້ເຮົາມີເອົາພະວິໄນເປັນຕົວຢ່າງ ເອົາພະວິໄນເປັນທີ່ເດີນຕາມ ພິກສຸກະສະຫງົບສະຫງ່ຽມ ມັນກໍເປັນຕາເບິ່ງບໍ່ລະ ພວກເຈົ້າວ່າ? ສະມະນະແປວ່າຜູ້ສະຫງົບ ສະຫງົບກໍຄືສະຫງົບພາຍນອກນີ້ເຮົາກໍເຫັນ ຈັ່ງຊີ້ເຮັດເປັນຕົວຢ່າງ. ຄວາມສະຫງົບພາຍນອກກໍເລີ່ມຈາກຄວາມສະຫງົບມາພາຍໃນນັ້ນແຫຼະ. ເພາະວ່າຫຍັງ? ເຮົາສຶກສາພະວິໄນ ເຮົາສຶກສາພະທຳ ວິໄນເພິ່ນບອກສອນມາແນວໃດກໍເຮັດໄປຕາມວິໄນ ນັ້ນແຫຼະ. ພິກສຸນັກບວດທັງຫຼາຍຈຶ່ງຕ້ອງຮັກສາພະວິໄນ ຮຽນຮູ້ພະວິໄນ ສຶກສາພະວິໄນ ເພາະວ່າພວກເຮົານັ້ນນະ ບໍ່ທັນໄດ້ຮູ້ເຂົ້າເຖິງແກ່ນທຳໄດ້ ກໍເລີຍຕ້ອງອາໄສຮູບແບບພາຍນອກສາກ່ອນ. ບ້ານໆທີ່ເຮົາເຫັນ ໂກກໂລກເກກເລກ ຍ່າງເພິ່ມເບິ່ມເພັມເບັມ ກິນນ້ຳກິນໃນກໍຍ່າງກິນໄປນຳທາງ ກິນນົມແລັກຕາຊອຍກໍບໍ່ຮູ້ວ່າອັນໃດເປັນອາຫານ ບໍ່ເປັນອາຫານ ບໍ່ຮູ້ເດ້ ຮ້ອງໃສ່ກັນໂກໂກກາກາກ ແລ້ວກໍການຄົບ ການສັນ ການສັນອາຫານຈັ່ງຊີ້ ພວກຂອງອັນໃດຄວນບໍ່ຄວນ ກໍເອີ້ນວ່າກັບປິ ກັບປິ ຜັກ ຫຼືວ່າອາຫານອັນໃດທີ່ເປັນພືດ ເປັນເຄືອ ເກີດໂດຍເຄືອ ເກີດໂດຍເມລັດຈັ່ງຊີ້ ເພິ່ນໃຫ້ກັບປິກ່ອນ ໃຫ້ທຳລາຍພືດ ທຳລາຍໃນມັນ ບໍ່ໃຫ້ນຳເຊື້ອນັ້ນໄປເກີດອີກ ກໍເລີຍວ່າເປັນຂອງທີ່ສົມຄວນ. ກັບປິຍັງພັນເຕ ກັບປິຍັງກະໂລຫິ ນີ້ເຂົາເຈົ້າກໍຊິມີຈັ່ງຊັ້ນ ພວກເຮົາຊິບໍ່ຄ່ອຍເຫັນ ນັ້ນແຫຼະ ພວກເຮົາຊິເຫັນແຕ່ນຳພະປ່າໆຈັ່ງຊີ້ລະ. ບ້ານໆບໍ່ຄ່ອຍສຶກສາກັນປານໃດ ບໍ່ຄ່ອຍປະຕິບັດກັນປານໃດ. ສະນັ້ນຜູ້ໃດຢາກໄດ້ບຸນກຸສົນ ຮູ້ບຸນກຸສົນແທ້ໆນັ້ນນະ ຖ້າຢາກບວດໂດຍສັດທາແທ້ໆນັ້ນນະ ຢ່າບວດຢູ່ບ້ານ ມັນຊິນກັບຍາດກັບພີ່ນ້ອງ ຊິນກັບໝູ່ກັບພວກ ບໍ່ໄດ້ມີເວລາຝຶກຫັດປະຕິບັດອີ່ຫຍັງ. ຄາວດຽວໝູ່ຜູ້ນັ້ນກໍມາ ໝູ່ຜູ້ນີ້ກໍມາ ຍາດຜູ້ນັ້ນກໍມາ ຍາດຜູ້ນີ້ກໍມາ. ຖ້າຕ້ອງການທຳມະສຶກສາແທ້ຈິງ ຕ້ອງການສຶກສາ ຢາກຮູ້ທຳເຫັນທຳຈິງໆ ຢ່າຢູ່ກັບບ້ານ ໜີອອກມາບວດໄກໆ. ໜຶ່ງ ເຮົາກໍບໍ່ໄດ້ເຫັນຍາດພີ່ນ້ອງ ບໍ່ໄດ້ຍິນຟັງເລື່ອງລາວຕ່າງໆນານາ ນັ້ນໆນີ້ໆ ແລ້ວກໍຢູ່ໃນຕ່າງຖິ່ນແລ້ວ ມັນກໍເຫັນລະບຽບວິໄນເພິ່ນພາເຮັດແນວໃດກໍເຮັດໄປ. ຕາເຮົາມີ ຫູເຮົາມີ ຕາເຫັນເຂົາເຈົ້າເຮັດແບບນີ້ ເຮົາຊິແຕກຕ່າງໝູ່ຢູ່ຜູ້ດຽວແມ່ນບໍ່? ແມ່ນບໍ່ລະ? ຄືກັນລະກັບໝ່ອງບໍ່ຝຶກຫັດ ບໍ່ປະຕິບັດຕົນເອງ ເຫັນເຂົາເຮັດໂກກໂລກເລກກໍເຮັດໄປນຳກັນເລີຍ ເຫັນເຂົາເວົ້າໂວກໆເວກໆກໍເວົ້າໄປນຳກັນ. ນັ້ນແຫຼະ ອັນນີ້ຕາມີຫູມີ ເບິ່ງເຂົາເຈົ້າສະຫງົບສະຫງ່ຽມງຽບລຽບຮ້ອຍແນວໃດ ເບິ່ງ ໂອ້ ເຂົາເຈົ້າເຮັດນີ້ ກໍໄດ້ເຮັດໄປຕາມກັນນັ້ນແຫຼະ ຢູ່ໃນປະເທດອັນສົມຄວນ. ເຂົາວ່າປະເທດບໍ່ແມ່ນປະເທດໄທປະເທດລາວເດ້ ສະຖານທີ່ນັ້ນໆ ຝຶກຫັດປະຕິບັດແບບໃດກໍເບິ່ງເອົາ. ບາງຢ່າງກໍບອກກັນບໍ່ໄດ້ ແຕ່ວ່າເຮັດໃຫ້ເຫັນ ຈັ່ງຊີ້ ແລ້ວເຮົາປຸກສະຕິຕື່ນຮູ້ ທຸກຄົນມີພຸດທະໃນຕົວເອງ. ພຸດທະແປວ່າຜູ້ຮູ້ ຜູ້ຕື່ນ ຜູ້ເບີກບານ. ຫັນເຂົ້າມາເບິ່ງຄວາມເປັນຈິງໃນຊີວິດຈິງຂອງເຈົ້າຂອງເອງ ໂດຍປະສົບການຈິງ. ຖ້າເຮົາໄດ້ຟັງທຳຂອງພະພຸດທະເຈົ້າແທ້ໆນັ້ນ ເຮົາຊິເລີ່ມຮູ້ສຶກໂຕໄດ້ດອກ. ແຕ່ທຸກໆຄົນເປັນທຸກເພາະວ່າຄວາມຫວັງ ຄວາມປາດຖະໜາ ຢາກໄດ້ນັ້ນຢາກເປັນນີ້ ແຕ່ວ່າໄປຫາເພິ່ງພາສິ່ງອື່ນອັນບໍ່ແມ່ນຄຳສອນພຸດທະເຈົ້າ. ໄປເພິ່ງພາອີ່ຫຍັງ? ເພິ່ງພາຄຳວ່າສັກສິດ. ຜີກໍສັກສິດ ຕົ້ນໄມ້ກໍສັກສິດ ພະຍານາກກໍສັກສິດ, ພະອິນພະພົມກໍສັກສິດ, ພະຈົງພະເຈົ້າ ຫຼາຍໆຢ່າງທີ່ເຂົ້າໃຈວ່າຫຼາຍໆສິ່ງສັກສິດທັງຫຼາຍເຫຼົ່ານັ້ນຊິດົນບັນດານໃຫ້ເຮົາໄດ້ ໃຫ້ດີ ໃຫ້ມີ ໃຫ້ເປັນ. ນັ້ນແຫຼະ ຈັ່ງວ່າປຸກສະຕິ ປຸກຕົວເອງໃຫ້ຕື່ນໃຫ້ຮູ້ຈາກປະສົບການຈິງຂອງເຈົ້າຂອງ. ເຮົາເຄີຍທຳບຸນ ແຕ່ວ່າບໍ່ຮູ້ຈັກວ່າບຸນ, ເຮົາເຄີຍທຳບຸນທຳທານໃນສາສະໜາມາແລ້ວ, ແຕ່ວ່າເວລາມາທຳບຸນທຳທານ ມີແຕ່ຂໍກັບຂໍ, ມີແຕ່ແລກກັບແລກ. ທຸກຄົນຢູ່ໃນນີ້ເປັນເບິດນີ້. ເວລາຕາທານອັນນັ້ນເຂົ້າ ສາທຸເດີຜູ້ຂ້ານັ້ນ ພົ້ນທຸກພົ້ນຍາກແດ່ເຖີນ ປົດປ່ອຍແດ່ເຖີນ. ປົດປ່ອຍຂອງພວກເຈົ້າແປວ່າຢາກລວຍ, ແປວ່າຢາກມີເງິນຫຼາຍໆ, ມີລົດຄັນໃຫຍ່ໆ, ມີຍົດຖາບັນດາສັກ, ລູກເຕົ້າເຫຼົ່າຫຼານເປັນເຈົ້າເປັນນາຍ, ພົ້ນອອກຈາກເປັນໜີ້ເປັນສິນໄປຈັ່ງຊີ້ເດ້. ນັ້ນແຫຼະ ຈັ່ງວ່າປຸກສະຕິເຈົ້າຂອງຂຶ້ນມາ. ພຸດທະ ແປວ່າຮູ້ຕື່ນເບີກບານ ມີໃນຈິດໃຈຂອງແຕ່ລະຄົນແລ້ວ, ແຕ່ວ່າເຮົາບໍ່ປຸກມັນຂຶ້ນມາ. ປຸກນີ້ຄືວ່າສຳຫຼວດຕວດສອບຈາກປະສົບການຈິງໃນຊີວິດຈິງຂອງເຈົ້າຂອງ. ກູກໍຂໍມານານແລ້ວ, ໄຫວ້ພະຊື່ໆກໍໄປຂໍຈາກພະພຸດທະຮູບ, ເລີຍກາຍເປັນເລື່ອງສັກສິດ. ມັນບໍ່ແມ່ນເລື່ອງສັກສິດເດ້. ສາສະໜາພຸດເຮົາບໍ່ໄດ້ສອນໃຫ້ຜູ້ໃດມາຂໍ, ບໍ່ໄດ້ໃຫ້ອ້ອນວອນ. ອັດຕະຫິ ອັດຕະໂນ ນາໂຖ ນີ້ ເນີ້ຍ ປຸກສະຕິເຈົ້າຂອງຂຶ້ນມາໃຫ້ມາຮູ້ ຕົນແລເປັນທີ່ເພິ່ງຂອງຕົນ, ກະທຳສິ່ງໃດຍ່ອມໄດ້ສິ່ງນັ້ນ. ນັ້ນ ບໍ່ມີຜູ້ໃດມາດົນບັນດານຄວາມສຸກ ແລະ ຄວາມທຸກໃຫ້ໃຜໄດ້, ຕົວເອງກະທຳເອງລ້ວນໆ ນີ້ແໝ. ເພິ່ງຕົນເອງ ເຫັນບໍ່ລະ? ເພິ່ງຕົນເອງ ເພິ່ງທຳ. ທຳມະແປວ່າຄວາມຈິງ. ຄວາມຈິງກະທຳສິ່ງໃດຍ່ອມໄດ້ສິ່ງນັ້ນ. ເນີ້ຍ ມັນເກີດຈາກຄວາມຄິດຂອງເຮົາ. ແຕ່ວ່າພວກເຮົາເກີດມາໃນແວດລ້ອມທີ່ມີການຖືເອົາຢ່າງອື່ນກ່ອນພຸດທະສາສະໜາ, ກ່ອນພຸດທະເຈົ້າ ຖືວ່າສານປູ່ຕາ, ຜີເຈົ້າບ້ານ, ສິ່ງສັກສິດຕ່າງໆ, ຜີຟ້າ, ຜີແຖນ, ຜີຫຍັງກໍແລ້ວແຕ່ນີ້ ຄິດວ່າເຂົາຊິມາດົນບັນດານຄວາມສຸກເຈົ້າຂອງໄດ້, ຖືກຝັງມາແຕ່ເກີດ ແມ່ນບໍ່ລະ? ມັນກໍເລີຍເປັນການລະອອກໄດ້ຍາກ. ມັນກໍເລີຍຄາປຽບ ຄາທຽບ ຄາຫຼາຍໆຢ່າງນີ້ປຽບທຽບ, ຖ້າບໍ່ເຮັດກໍຢ້ານ. ເນີ້ຍ ຄວາມກົວຈຶ່ງເກີດຂຶ້ນ, ເລີຍບໍ່ມີຄວາມກ້າອີ່ຫຍັງ, ເພາະວ່າບໍ່ໄດ້ຟັງທຳມະຂອງພຸດທະເຈົ້າ. ບາດນີ້ພິກສຸນັກບວດທັງຫຼາຍເຂົ້າໄປແລ້ວ ກໍເພາະວ່າບໍ່ໄດ້ສຶກສາພະທຳພະວິໄນ, ບໍ່ຝຶກຫັດ, ບໍ່ປະຕິບັດຕົນ, ກໍພາເຂົາເຮັດບວງສວງ, ພາເຂົາເຮັດບວງສວງ ຜີແຖນ ຜີບ້ານ ຜີຫໍເຈົ້າບ້ານ ຜີນັ້ນຜີນີ້ ເທບເທວະດາອິນພົມ ຂໍເອົາຈາກສິ່ງສັກສິດ ຂໍຈາກພະພຸດທະເຈົ້າ ພະພຸດທະຮູບ ຂໍຈາກພະສົງ ເວລາມາທານອີ່ຫຍັງເຂົ້າປຶບນີ້ ໃຫ້ຜູ້ຂ້າອາຍຸຍືນເດີ ຈັ່ງຊີ້ ກໍຮຽກວ່າຂໍ ໃຫ້ຜູ້ຂ້າຢ່າມີໂລກມີໄພເດີ ໃຫ້ເຊົາເຈັບແຂ້ງປວດຂາປວດຫົວແດ່ເຖີນ. ເນີ້ຍ ມັນມີແຕ່ຂໍກັບຂໍ ເພາະເຮົາບໍ່ເຂົ້າໄປຟັງທຳພຸດທະເຈົ້າ ເລີຍບໍ່ຮູ້ອະລິຍະສັດສີ່ ບໍ່ຮູ້ວ່າພຸດທະເຈົ້າສອນຫຍັງ ໃຫ້ເຮົາຍອມຮັບຕາມຄວາມເປັນຈິງ. ນີ້ທຳມະ ຄວາມຈິງຂອງທຸກຊີວິດສັບພະສັດ ທຸກຄົນທັງຫຼາຍເກີດແລ້ວ ລ້ວນແລ້ວແຕ່ເດີນທາງເຂົ້າສູ່ຄວາມຕາຍ ມີຄວາມເຈັບປວດປ່ວຍເປັນທຳມະດາ. ເຮົາບໍ່ໄປຟັງ ເລີຍໄປຫາຂໍແຕ່ອັນສິ່ງສັກສິດນີ້ເປົ່າພຽງໃຫ້ເຈົ້າຂອງເຊົາໄຂ້ເຊົາປ່ວຍ ເຊົາເຈັບເຊົາຕາຍ ຄືວ່າເດ້ ບໍ່ແມ່ນນະ. ແມ້ຄວາມເກີດເປັນທຸກ ຄວາມແກ່ເປັນທຸກ ຄວາມເຈັບໄຂ້ໄມ່ສະບາຍເປັນທຸກ ຄວາມພັດພາກຈາກສິ່ງທີ່ຮັກນີ້ມັນເປັນທຸກແບບໃດ? ທຸກເພາະວ່າເຮົາເຂົ້າໄປຍຶດມັນ ທຸກເພາະວ່າເຮົາບໍ່ເຫັນຄວາມຈິງ ເຮົາບໍ່ເຫັນຄວາມຈິງໃນຮ່າງກາຍຂອງເຈົ້າຂອງເອງນີ້ລະ. ເກີດມາແລ້ວກໍຕ້ອງປ່ວຍ ເກີດມາແລ້ວກໍຕ້ອງພັດພາກຈາກສິ່ງທີ່ຮັກເປັນທຳມະດາ ມີຄວາມຮ້ອນ ຄວາມໄຫ້ ຄວາມໜາວເປັນທຳມະດາ. ເມື່ອຖ້າເຮົາຍອມຮັບມັນແລ້ວ ເຮົາກໍປັບປຸງປ່ຽນແປງຊີວິດ ການໃຊ້ຊີວິດຂອງເຈົ້າຂອງ ແລ້ວຈັ່ງວ່າມິດສາທິດຖິກໍສຳຄັນມາກ ເພາະວ່າເຮົາບໍ່ໄດ້ຟັງ ເຮົາແຊກຊຶມມາແຕ່ເກີດເລີຍ. ກວ່າຊິເຂົ້າມາສູ່ສຳມາທິດຖິ ມີຄວາມເຫັນຖືກຕ້ອງຕາມຄວາມເປັນຈິງ. ບາດນີ້ຄວາມເຫັນຖືກຕ້ອງຕາມຄວາມເປັນຈິງ ເຫັນວ່າທຸກຄົນເກີດມາກໍຕ້ອງແກ່ ຕ້ອງເຈັບ ຕ້ອງໄຂ້ ຕ້ອງປວດ ຕ້ອງປ່ວຍ ແລະ ສຸດທ້າຍກໍຕ້ອງຕາຍນີ້ແໝ. ນີ້ເຮົາບໍ່ເຫັນຕົວນີ້ ເຮົາກໍເລີຍໄປອ້ອນວອນ ໄປວິງວອນ ໄປຂໍຮ້ອງຜີສາງນາງໄມ້ເທວະດາມາດົນດານນີ້ໃຫ້ ໃຫ້ພະຍາດົງພະຍານາກອີ່ຫຍັງຕ່າງໆ ມາເອົາເງິນເອົາທອງໃຫ້. ເນີ້ຍ ບາດນີ້ປະສົບການຊີວິດຈິງຂອງພວກເຮົານັ້ນນະ ນີ້ແໝ ພຸດທະນະ ປຸກມັນຂຶ້ນມາຈາກຄວາມຈິງນີ້ແໝ. ເນີ້ຍ ຄວາມຕື່ນຮູ້ຕົວເອງ ໃນສະຕິຂອງຕົວເອງ ປຸກມັນຂຶ້ນມາ. ກູກໍຂໍມານານ ບໍ່ໄດ້ ຫັນເຂົ້າມາເບິ່ງກັບຄຳສອນ ເພິ່ນວ່າ ອັດຕະຫິ ອັດຕະໂນ ນາໂຖ ເພິ່ງຕົນເອງ ເຮັດເອົາເອງ ກະທຳກຳສິ່ງໃດ ຍ່ອມຮັບກຳສິ່ງນັ້ນ. ເນີ້ຍ ຫັນເຂົ້າມາເບິ່ງຕົວເອງດີໆເດີ. ນັ້ນແຫຼະ ປຸກສະຕິ ເມື່ອມັນມີສະຕິແລ້ວ ມັນກໍໃຊ້ຊີວິດແບບບໍ່ງົມງາຍ. ສະຕິນີ້ຕື່ນຮູ້ເບີກບານ ເຫັນຄວາມຈິງຂອງທຸກຊີວິດສັບພະສັດ ເກີດແກ່ເຈັບຕາຍສະເໝີກັນ. ລວຍກໍຕາຍ ຈົນກໍຕາຍ ແຕ່ວ່າທັງລວຍແລະຈົນ ຖ້າເອົາທຳມະເປັນທີ່ເພິ່ງແລ້ວນັ້ນ ຄຳວ່າທຸກບໍ່ເກີດຂຶ້ນນະ. ເພາະວ່າເຮົາເຂົ້າໃຈຊີວິດ ເຮົາເຂົ້າໃຈຄວາມຈິງ ເຮົາເຂົ້າໃຈປະສົບການຂອງຕົວເຮົາເອງ ປຽບທຽບກັບຄຳສັ່ງສອນພຸດທະເຈົ້າ. ເອົາຄຳສອນພຸດທະເຈົ້າມາປຽບທຽບກັບປະສົບການຈິງໃນຊີວິດຈິງເຈົ້າຂອງ ຊິເຫັນບາດນີ້ ໂອ້ ມັນແມ່ນຄວາມເພິ່ນ ມັນແມ່ນຄວາມເພິ່ນ ກໍຍອມຮັບ ເລີຍບໍ່ພາກັນໄປຫຼົງໄຫຼງົມງາຍໃນການໄປຫາບວງສວງອັນນັ້ນອັນນີ້ ໄປດູໝໍ ໄປດູເລີກ ໄປດູງາມຍາມດີ ຈັ່ງຊັ້ນຈັ່ງຊີ້. ເອົາງ່າຍໆກໍໄດ້ ປຽບທຽບງ່າຍໆກໍໄດ້ ເວລາແຕ່ງງານນັ້ນນະ ເອົາເວລາ 9.9 ເນາະ ເຮົາເລີກດີ ແມ່ນບໍ່ລະ? ບາງຄູ່ມັນຄືເລີກກັນ ບາງຄູ່ມັນຄືຕາຍຈາກກັນກ່ອນໄວອັນສົມຄວນດ້ວຍຊ້ຳໄປ ນີ້ແໝ. ມັນຄືບໍ່ເປັນມາດຕະຖານ ຕ້ອງຢູ່ນຳກັນຈົນຕາຍໃຜຕາຍມັນແໝ. ນີ້ຄືຄວາມງົມງາຍທີ່ເຮົາ ໃຫ້ທຸກຄົນປຸກຕົວເອງຂຶ້ນມາ. ເຊື່ອເລີກອອກ ຈັ່ງເຊື່ອເລີກງາມຍາມດີອີ່ຫຍັງ ເຊື່ອຕົ້ນໄມ້ ເຊື່ອພູເຂົາ ວ່າມັນເປັນມົງຄົນຈັ່ງຊັ້ນຈັ່ງຊີ້. ມົງຄົນບໍ່ໄດ້ມີອັນເປັນຮູບວັດຖຸດອກ ມົງຄົນມີແຕ່ການກະທຳນັ້ນ. ຢ່າຄົບຄົນພານ ນີ້ກໍເປັນມົງຄົນອັນໜຶ່ງ, ສົນທະນາກັບບັນດິດ ນີ້ກໍເປັນມົງຄົນອັນໜຶ່ງ, ລ້ຽງບິດາມານດາ ນີ້ກໍເປັນມົງຄົນອັນໜຶ່ງ, ພົບເຫັນພົບຫາສະມະນະ ຄືຜູ້ສະຫງົບ, ພົບເຫັນນັກປາດ ຈັ່ງຊີ້ກໍເປັນມົງຄົນອັນໜຶ່ງຕ່າງຫາກ. ບໍ່ແມ່ນຕົ້ນຄູນຕົ້ນຍໍເປັນມົງຄົນ, ບໍ່ມີໄມ້ເປັນມົງຄົນ, ມີແຕ່ການຄິດເອົາເອງອັນນັ້ນ. ສັດເປັນມົງຄົນຈັ່ງຊີ້ກໍບໍ່ມີ, ມີແຕ່ພາກັນຄິດເອົາເອງ, ຄິດວ່າມັນແມ່ນ, ຄິດວ່າມັນເປັນ. ນັ້ນແຫຼະ ທ່ານໃຫ້ເພິ່ງຕົວເອງ, ໃຫ້ເພິ່ງທຳ. ທຸກຄົນມີພຸດທະ ຄືຄວາມຕື່ນຄວາມຮູ້ຢູ່ໃນຕົວເອງທັງເບິດນັ້ນແຫຼະ, ພຽງແຕ່ວ່າເຮົາບໍ່ປຸກມັນຂຶ້ນມາທຽບ. ສະຕິເຮົາລະລຶກນຶກຂຶ້ນມາທຽບປະສົບການຈິງ, ຊີວິດຈິງ, ທຽບຄຳສອນພຸດທະເຈົ້າປຶບ, ນັ້ນແຫຼະ ເຮົາຊິເຫັນຄວາມຈິງ, ພຸດທະໄດ້ຕື່ນຂຶ້ນມາ ເມື່ອກໍຮູ້ແລ້ວ. ທຳມະເຮົາເຫັນສັດຈະທຳແລ້ວ, ເຫັນຄວາມຈິງທຸກຊີວິດສັບພະສັດເກີດແກ່ເຈັບຕາຍສະເໝີກັນທັງສິ້ນ. ນີ້ຄືທຳມະ ເດີນຕາມຄວາມຈິງຂອງຊີວິດຈິງ. ບໍ່ເອົາຢ່າງອື່ນເປັນທີ່ເພິ່ງ, ເອົາຕົນເອງເປັນທີ່ເພິ່ງ. ສະຕິ ສະມາທິ ທີ່ເຮົາປຸກມັນຂຶ້ນມາແລ້ວ ເດີນຕາມທຳ ເອີ້ນວ່າພະສົງ. ເຈົ້າຂອງນັ້ນແຫຼະພະສົງກໍເລີຍ ຈັກວ່າລະ ບໍ່ໄດ້ທຳໄປຕາມຄວາມງົມງາຍ, ທຳໄປຕາມຄວາມຈິງບັດນີ້. ໝາຍເຖິງວ່າເຮົາຕ້ອງຟັງດູໆເດີ. ພວກເຈົ້າຫັ້ນນະ ຟັງດູບໍ່ລະ? ຟັງຢູ່ເນາະ, ພໍ່ໃຫຍ່ນີ້ຟັງຢູ່ເນາະ. ຟັງຢູ່ຄັບ. ນັ້ນແຫຼະ. ຟັງແລ້ວເຮົາຊິຕື່ນຂຶ້ນຈາກຄວາມງົມງາຍແມ່ນບໍ່ລະ? ເມື່ອຟັງແລ້ວກໍພາກັນຝຶກຫັດປະຕິບັດ ໃຫ້ຢູ່ກັບຕົວເອງເດ້ນີ້. ແຕ່ເກົ່າເຮົາຊິໄປຢູ່ກັບຄວາມຢາກໄດ້ ຢາກດີ ຢາກມີ ຢາກເປັນ ຢາກລ່ຳ ຢາກລວຍ, ບໍ່ແມ່ນແຕ່ເອົາຜູ້ດຽວເຈົ້າຂອງ, ຢາກໃຫ້ຜູ້ອື່ນພ້ອມ, ໝາຍເຖິງລູກຫຼານເຈົ້າຂອງ. ນັ້ນອັດຕາຕົວຕົນ ເຫັນບໍ່? ມັນແຊກຊຶມຂະຫຍາຍອອກໄປໃນລູກເຕົ້າເຫຼົ່າຫຼານກູຈັ່ງຊັ້ນຈັ່ງຊີ້. ບັດນີ້ເຮົາ ພຸດທະເຈົ້າສອນເຮົາໃຫ້ເຫັນສາເຫດແຫ່ງຄວາມທຸກ ເພື່ອຊິດັບທຸກ ແລະ ເພື່ອຊິໃຫ້ເຂົ້າເຖິງທີ່ສຸດແຫ່ງທຸກ ຄືພະນິບພານນັ້ນເອງ. ເພິ່ນຈຶ່ງສອນເຮົາອານາປານະສະຕິ ໃຫ້ຝຶກຫັດປະຕິບັດໄປສາກ່ອນເດີ. ກວ່າຊິໄດ້ຍິນໄດ້ຟັງ ເຮົາຕ້ອງນ້ອມຈິດ ນ້ອມຄວາມຄິດ ຕັ້ງໃຈຟັງອີ່ຫຼີເດ້ ມັນຈັ່ງເຂົ້າໃຈແມ່ນບໍ່ລະ? ສ່ຳໃດສ່ຳໜຶ່ງບໍ່ເຂົ້າໃຈເດ້. ອັນນີ້ເຮົາບໍ່ເຄີຍໄດ້ຍິນໄດ້ຟັງນະ. ເມື່ອເຂົ້າໃຈແລ້ວ ໂອ້ ມັນແມ່ນຄວາມເພິ່ນ ມັນແມ່ນ ນີ້ມັນກໍເປັນຄວາມເຫັນຖືກຕ້ອງໂດຍຊອບທຳ. ແຕ່ວ່ານີ້ເຫັນຕົງແລ້ວ ໂອ້ ມັນແມ່ນຄວາມເພິ່ນເບິດ ແຕ່ກູເຮັດມານີ້ຜິດເບິດ. ມີແຕ່ທຸກກັບທຸກ ຂໍມານີ້ກໍບໍ່ເຫັນວ່າໄດ້ ທານອີ່ຫຍັງເຂົາກໍປາດຖະໜາເອົານັ້ນເອົານີ້ໂລດ ບໍ່ແມ່ນປາດຖະໜາເຈົ້າຂອງ ໄລ່ໄປໃຫ້ລູກຫຼານເລ່ນລ່ອນ ປາດຖະໜາຮອດໄປເກີດຊາດໜ້າອີກ ປາດຖະໜາຮອດເກີດຊາດໃດກໍເປັນຄູ່ກັນອີກ ເປັນພໍ່ແມ່ລູກກັນອີກ. ນີ້ແຫຼະຄືຄວາມຫຼົງ. ນີ້ແຫຼະ ເຮົາເລີກພາບມາຍາໃນສະມາທິ ເລີກພາບມາຍາໃນຈິດ ເລີກພາບມາຍາທີ່ເຄີຍຕັ້ງໄວ້ຜິດ. ບໍ່ມີອີ່ຫຍັງຈີລັງຢັ້ງຢືນ ບໍ່ມີອີ່ຫຍັງທ່ຽງແທ້ແນ່ນອນ. ເນີ້ຍ ມາເບິ່ງນະ ປູ່ຍ່າຕາຍາຍພວກເຮົາກໍຕາຍມາເລື້ອຍໆໆໆ ແມ່ນບໍ່ລະ? ແມ່ນໂຕເຮົາເອງກໍຕ້ອງຕາຍນີ້ ເຮັດຈັ່ງໃດເຮົາຊິບໍ່ກັບມາເກີດອີກນີ້? ນີ້ຈຸດສຳຄັນມັນ. ນັ້ນລະ ຈຶ່ງບອກວ່າທຸກຄົນຝຶກໃນລົມຫາຍໃຈຕົວເອງ ໃຫ້ຮູ້ຈັກຢູ່ກັບຕົວເອງແດ່. ແລ້ວເຮົາຊິເຂົ້າໃຈດອກ ປ່ອຍວາງກັບປ່ອຍປະລະເລີຍ ມັນຊິເຂົ້າໃຈເອງດອກ. ນັ້ນແຫຼະ ເອົາ ພໍລະ. ທຸກມື້ນີ້ມີແຕ່ຄົນຊຸມື້ນີ້ແຂ່ງຂັນກັນເບິດແລ້ວ. ແມ້ຂະໜາດວ່າເປັນລູກພໍ່ແມ່ດຽວກັນ ໃນເຄືອຍາດດຽວກັນ ເຖິງຝັ່ງຜົວຝັ່ງເມຍກໍຕາມ ຊຸມື້ນີ້ມີແຕ່ການແຂ່ງຂັນ ເພື່ອເອົາ ຄວາມແພ້ຄວາມຊະນະເຊິ່ງກັນແລະກັນນະ. ຍາດກໍແຂ່ງຂັນໃນຍາດ ຍາດລູກພໍ່ແມ່ດຽວກັນ ຕໍ່ມາກໍຍາດໃນຕະກູນທັງພໍ່ແລະທັງແມ່ອີກ ໝູ່ບ້ານ ຕຳບົນ ອຳເພີ ຈັງຫວັດ ລ້ວນແລ້ວຕັ້ງແຕ່ມີການແຂ່ງຂັນເນາະ. ປະເທດກໍມີການແຂ່ງຂັນ ແມ້ແຕ່ວົງການການກະເສດກໍມີແຕ່ການແຂ່ງຂັນເອົາແພ້ເອົາຊະນະກັນ. ວົງການກະເສດ ການທຳໄຮ່ ການເຮັດນາ ການປູກຝັງຕ່າງໆນານາສາລະພັດ ມີແຕ່ການແຂ່ງຂັນ. ຂະໜາດການກະເສດກໍແຂ່ງຂັນເນາະ. ວົງການກິລາກໍຄືກັນ ແຂ່ງຂັນ ຖືເອົາຄວາມແພ້ ຖືເອົາຄວາມຊະນະ ເອົາເປັນເອົາຕາຍໃສ່ກັນເບິດເດ້. ວົງການກິລາກໍເປັນ ປານນັ້ນວ່າກິລາສາມັກຄີເພື່ອສຸຂະພາບ ມັນບໍ່ແມ່ນສຸຂະພາບ ເປັນການພະນັນເຂົ້າມາປະປົນ ເປັນການເອົາແພ້ ເປັນການເອົາຊະນະ. ຖ້າແພ້ລະດ່າກັນ ທຳໂທດກັນ ໂອ້ ເປັນທຳມະດາຊຸມື້ນີ້. ແມ້ກະທັ່ງວົງການໃນສາສະໜາກໍເປັນການແຂ່ງຂັນເດ້. ສາສະໜານັ້ນສາສະໜານີ້ແຂ່ງຂັນເພື່ອໃຫ້ຄົນມາເຄົາລົບນັບຖືເຈົ້າຂອງ. ທຸກວົງການມີແຕ່ການແຂ່ງຂັນ ລ້ວນແລ້ວແຕ່ອອກຈາກຄວາມເຫັນແກ່ຕົວ. ເອົາຄວາມເຫັນແກ່ຕົວພວກນີ້ ຈັ່ງຊັ້ນ. ຄຳວ່າສາສະໜານີ້ລວມທັງເບິດສາກ່ອນ ແຕ່ວ່າບໍ່ມີຜູ້ໃດເຂົ້າເຖິງທຳມະ ຄືຄວາມຈິງ. ທຳມະນີ້ບໍ່ກ່ຽວກັບສາສະໜາ ບໍ່ກ່ຽວກັບຄຳວ່າສາສະໜາພຸດ ຄຣິດ ອິດສະລາມ ບໍ່ກ່ຽວກັນ ແຕ່ວ່າເປັນຄວາມຈິງຂອງທຸກຊີວິດສັບພະສັດ ເກີດມາເທົ່າໃດກໍຊ່າງ. ບາດນີ້ຖ້າທຸກຊົນຊາດ ແມ້ກະທັ່ງສັດເດຍລະສານ ມັນກໍຮັກໂຕຂອງມັນເອງທັງເບິດ. ນີ້ກ່ຽວກັບສາສະໜາບໍ່? ນີ້ຄືຄວາມຈິງ ທຳມະຄືຄວາມຈິງ. ມັນກໍຮັກໂຕຂອງມັນເອງ ແຕ່ລະຄົນ ແຕ່ລະຄົນ ແຕ່ລະສັດ ແຕ່ລະຕົນ ແຕ່ລະໂຕ ມັນກໍຮັກຕະກູນ ແລະ ຄອບຄົວຂອງມັນຄືກັນ. ມັນກໍບໍ່ຢາກເຈັບ ບໍ່ຢາກປວດ ບໍ່ຢາກປ່ວຍ ບໍ່ຢາກຖືກທຳລາຍ ທັງຊີວິດມັນເອງ ແລະ ຊັບສິນມັນເອງ ມັນກໍບໍ່ຢາກເປັນ. ນີ້ຄືຄວາມຈິງ ແລະ ຄວາມຈິງອັນສູງສຸດຄືຊີວິດທີ່ເກີດມານີ້ ລ້ວນແລ້ວແຕ່ບໍ່ທ່ຽງແທ້ແນ່ນອນ. ເກີດຂຶ້ນມາແລ້ວກໍມີຄວາມເຈັບປວດປ່ວຍປົນກັນໄປນຳ ອະນິດຈັງ ທຸກຂັງ ແລະ ສຸດທ້າຍກໍອະນັດຕາ ຕາຍເບິດທຸກຊີວິດສັບພະສັດ. ນີ້ຄືທຳມະ ບໍ່ແມ່ນສາສະໜາ ໃຊ່ບໍ່ລະ? ດັ່ງນັ້ນທຸກຄົນໃຫ້ເຄົາລົບທຳມະ ປະຕິບັດຕາມທຳ ສົ່ງຕໍ່ທຳ ຮັບໃຊ້ທຳຊະ. ຜູ້ໃດເຂົ້າເຖິງທຳແລ້ວ ວາງອັດຕາຕົວຕົນ ປ່ອຍວາງຈາກຄວາມຍຶດໝັ້ນຖືໝັ້ນຈາກທຸກສິ່ງເລີຍ. ບໍ່ຖືເອົາຄວາມແພ້ ບໍ່ຖືເອົາຄວາມຊະນະ ບໍ່ມີຄວາມຜິດ ບໍ່ມີຄວາມຖືກ ແຕ່ວ່າສ້າງຄວາມດີທີ່ມີປະໂຫຍດຕໍ່ບຸກຄົນ ແລະ ສັດເທົ່ານັ້ນ. ນັ້ນແຫຼະ ຈຶ່ງບອກວ່າ ຖ້າເຮົາວາງຄວາມເຫັນແກ່ຕົວລົງໄດ້ ຄຳວ່າເຫັນແກ່ຕົວນີ້ ເປັນອັດຕາຕົວຕົນ ເປັນຄວາມຮູ້ສຶກທີ່ຢາກເອົາຊະນະ ແລ້ວກໍມີແຕ່ຄວາມຖືກສະເພາະຕົນຜູ້ດຽວ ຜູ້ອື່ນຜິດເບິດ. ເນີ້ຍ ເຮົາວາງວ່າທຸກສິ່ງທັງຫຼາຍນີ້ເກີດເທົ່າໃດ ຕາຍເທົ່ານັ້ນ ດັບເທົ່ານັ້ນ ສູນສະຫຼາຍເທົ່ານັ້ນ ບໍ່ຄວນທຳລາຍເຊິ່ງກັນແລະກັນ. ເນີ້ຍ ສັດໂລກ ເພາະຄວາມເຫັນແກ່ຕົວ ຈຶ່ງຂາດຄວາມເມດຕາ ບໍ່ມີຄວາມຮັກຜູ້ອື່ນສະເໝີຕົນ ບໍ່ມີຄວາມຮັກຕົນສະເໝີຜູ້ອື່ນ ຈຶ່ງຂາດຄວາມກະລຸນາ ບໍ່ມີການເຂົ້າໄປຊ່ວຍເຫຼືອກັນ ມີແຕ່ແຍ່ງຊິງເຊິ່ງກັນແລະກັນ ບໍ່ມີມຸທິຕາ ບໍ່ມີຄວາມຍິນດີຮ່ວມກັນ ຊຶ່ງການຜູ້ໃດທຳດີກໍຊ່າງ ກໍມີຄວາມຍິນດີເຊິ່ງກັນແລະກັນ ແລະກໍບໍ່ມີອຸເບກຂາ. ນີ້ແຫຼະ ເຄື່ອງຄຸ້ມຄອງໂລກ ຄຸ້ມຄອງຕົນ ຄຸ້ມຄອງສັດ ຄຸ້ມຄອງຄົນ ທັງເບິດ ຄືເມດຕາພົມວິຫານສີ່ ເມດຕາ ກະລຸນາ ມຸທິຕາ ອຸເບກຂາ. ຖ້າຂາດອອກຈາກໂລກນີ້ ຂາດອອກຈາກຈິດໃຈຂອງຄົນນີ້ ໂລກກໍເປັນອັນວ່າຄົນນັ້ນແຫຼະທຳລາຍຕົນເອງ ທຳລາຍໂລກເອງ. ທຳມະຊາດມັນຢູ່ຂອງມັນດີໆ ຕົ້ນໄມ້ ແລະ ພູເຂົາ ສາຍນ້ຳ ມັນຢູ່ຂອງມັນດີໆ ອາກາດກໍຢູ່ຂອງມັນດີໆ ດວງອາທິດກໍໃຫ້ແສງສະຫວ່າງເປັນປົກກະຕິນະ. ແຕ່ຄົນຕ່າງຫາກ ບໍ່ແມ່ນທຳມະຊາດນະ ບໍ່ແມ່ນໄພພິບັດຈາກທຳມະຊາດ ພວກວິປະລິດຜິດທຳມະຊາດ ຄືຄວາມເຫັນແກ່ຕົວນັ້ນແຫຼະ ຄວາມໂລບຂອງຄົນ ຄວາມເຫັນແກ່ຕົວຂອງຄົນ ຈຶ່ງມີແຕ່ການແຂ່ງຂັນດຽວນີ້ ແຂ່ງຂັນເພື່ອເອົາແພ້ ເພື່ອເອົາຊະນະ ເພື່ອເອົາຖືກນະ ເພື່ອເຫັນແກ່ໄດ້ແກ່ດີ ແກ່ມີແກ່ເປັນ. ໃນບຸກຄົນໂດຍຕົນເອງສາກ່ອນ ໄຫຼອອກໄປສູ່ໃນຕະກູນ ໃນລູກພໍ່ແມ່ດຽວກັນ ກະຊະນະໃນລູກພໍ່ແມ່ດຽວກັນ ໝາຍເຖິງວ່າຍົກອັດຕາ ຍົກຕົວຕົນຂຶ້ນມາ ກູດີ ແລ້ວກະພໍ່ແມ່ກູກະດີແລ້ວ ລູກເຕົ້າເຫຼົ່າຫຼານ ນ້ອງນຸ່ງກູກະດີນະ ໃນຕະກູນ ແລ້ວກະຊາດຕະກູນທັງພໍ່ທັງແມ່ກູກະດີ ໝູ່ບ້ານກູດີ ຕຳບົນກູດີ ອຳເພີກູດີ ຈັງຫວັດກູດີ ປະເທດກູດີ ມີແຕ່ຍຶດຕິດກັບຍຶດຕິດ ເປັນຈັ່ງຊັ້ນ ມີແຕ່ຍຶດກັບຍຶດເດ້ນັ້ນນະ ຖືເອົາແຕ່ຄວາມແພ້ ແລະ ຄວາມຊະນະນີ້ແຫຼະ ໂລກມັນຈຶ່ງມີການແຂ່ງຂັນ ເພາະວ່າບໍ່ເຂົ້າໄປເຖິງຄວາມຈິງ ຄວາມຈິງນີ້ແໝ ທຳມະແໝ ທຸກສັບພະສິ່ງລ້ວນແລ້ວເກີດຂຶ້ນມາເທົ່າໃດກໍຕາຍເທົ່ານັ້ນ ແຕກດັບເທົ່ານັ້ນ ບໍ່ຄວນຊິທຳລາຍເຊິ່ງກັນແລະກັນນະ ຄວນຊິມີການແບ່ງປັນຊ່ວຍເຫຼືອເຊິ່ງກັນແລະກັນ ບໍ່ມີການແຂ່ງຂັນ ການກະເສດກໍບໍ່ຕ້ອງແຂ່ງຂັນ ກິລາກໍບໍ່ຕ້ອງແຂ່ງຂັນເອົາແພ້ເອົາຊະນະແໝ ຖ້າຈະຫຼິ້ນເພື່ອສຸຂະພາບຈິງໆ ມັນຊິສະໜຸກສະໜານໃນການຫຼິ້ນ ແລ້ວສຸຂະພາບກາຍ ແລ້ວກໍສຸຂະພາບໃຈກໍຊິດີພ້ອມ ຫຼືວ່າຫຼິ້ນໃນວົງການກິລານີ້ ຖືກບັງຄັບເຂັນໃຈຂະໜາດນີ້ ກູແພ້ບໍ່ໄດ້ ກູແພ້ບໍ່ໄດ້ ຖືກໂຄດ ຖືກຫົວໜ້າ ແມ້ກະທັ່ງຕົນເອງນັ້ນແຫຼະ ກູຕ້ອງຊະນະ ນີ້ແໝ ບີບຄັ້ນຕົວເອງເບິດທຸກຢ່າງ ແຫຼະ ຖ້າຫຼິ້ນກິລາໂດຍສາມັກຄີ ໂດຍເພື່ອສຸຂະພາບຈິງໆ ມັນມ່ວນ ມັນຊິສະໜຸກສະໜານ ມັນຊິບໍ່ມີອາລົມເຂົ້າໄປປົນໃນຫັ້ນ ອາລົມຄືຄວາມບໍ່ພໍໃຈ ຫຼືພໍໃຈນັ້ນແຫຼະ ບໍ່ມີອາລົມເຂົ້າໄປປົນ ການລະຫຼິ້ນຕ່າງໆ ໃນກິລາທັງຫຼາຍກໍເລີຍມີຄວາມສະໜຸກສະໜານເພີດເພີນໄປ ໄປຊູນກັນລົ້ມຈັ່ງຊີ້ ຄືຟຸດບອນເຂົາໄປເຕະກັນ ໄປຊູນກັນລົ້ມ ກໍໄປດຶງກັນຂຶ້ນ ແລ້ວກໍຫົວເລາະຕໍ່ກະຊິກ ຫຍອກລໍ້ກັນໄປ ກໍແລ້ວໄປເດ້ ອັນນີ້ບໍ່ແມ່ນ ມຶງເຮັດໃສ່ກູບໍ່ລະ ເຂົ້າຖີບກໍຕີກັນເລີຍ ບໍ່ວ່ານັກຫຼິ້ນ ແລະ ນັກກິລາ ບໍ່ວ່າກຳມະການ ບໍ່ວ່າຜູ້ມາເຊຍ ເປັນມີແຕ່ຄວາມເຫັນແກ່ຕົວ ແລະ ເຫັນແກ່ຕົວ ນັ້ນແຫຼະ ຈັ່ງວ່າມັນໜ້າເສົ້າສະຫຼົດໃຈນະ ເພາະໂລກນີ້ຂາດທຳ ຄືບໍ່ເຫັນຄວາມຈິງນັ້ນແຫຼະ ຄຳວ່າຂາດທຳ ບໍ່ກ່ຽວກັບສາສະໜາ ຄຳວ່າທຳມະນີ້ແຫຼະ ທີ່ພະພຸດທະເຈົ້າເພິ່ນເຄົາລົບຫຍັງສູງສຸດ ກະທຳຕາມຫຍັງສູງສຸດ ຄືທຳມະນັ້ນເອງ ບໍ່ມີບຸກຄົນໃດທີ່ພະອົງທີ່ສົມຄວາມເຄົາລົບກາບໄຫວ້ເລີຍ ມີແຕ່ທຳມະເທົ່ານັ້ນທີ່ພະອົງກະທຳຕາມດ້ວຍຄວາມພໍໃຈ ຍິນດີພໍໃຈກະທຳຕາມ ເພາະໃນການກະທຳຕາມຄວາມຈິງຂອງທຸກຊີວິດສັບພະສັດນະ ບໍ່ໄດ້ທຳລາຍບຽດບຽນໃຜນະ ຈຶ່ງບອກວ່າເຮົາເອົາທຳເປັນໃຫຍ່ ບໍ່ໄດ້ເອົາໃຜເປັນໃຫຍ່ ເອົາທຳມະ ຈັ່ງຊັ້ນ ຖ້າເຂົ້າສູ່ເຖິງທຳແລ້ວ ມັນຊິເປັນກາງໄດ້ເບິດນັ້ນແຫຼະ ເປັນກາງ ບໍ່ຮັກໃຜ ບໍ່ຊັງໃຜ ເປັນຈັ່ງຊັ້ນ ມີແຕ່ເຫດ ແລະ ປັດໄຈ ອັນນີ້ຄວນ ອັນນີ້ບໍ່ຄວນເທົ່ານັ້ນ ອັນນີ້ໄດ້ສິ່ງນີ້ມາເປັນຕາເຮັດກັບສິ່ງນີ້ ເກີດປະໂຫຍດມາກກັບບຸກຄົນໝູ່ມາກ ເຮັດໄປຕາມນີ້ ຈັ່ງຊີ້ ແຫຼະ ຈັ່ງວ່າເຮົາເອົາທຳເປັນໃຫຍ່ ເຮົາບໍ່ສົນຄົນ ຄົນແປວ່າວຸ້ນ ແປວ່າວຸ້ນວາຍ ຄະນະ ພາສາບາລີວ່າຄະນະ ຄະນະກໍຕ້ອງມາກສອງຂຶ້ນໄປ ເລີຍວຸ້ນລະ ເລີຍເອີ້ນວ່າວຸ້ນວາຍ ບໍ່ຄືທຳມະ ທຳມະມັນມີຢູ່ໃນຄວາມຈິງ ຢູ່ໃນຄວາມຈິງ ຜູ້ໃດກໍຮັກເຈົ້າຂອງເບິດ ບໍ່ສົມຄວນດອກທີ່ໄປເອົາຊະນະເຊິ່ງກັນແລະກັນ ບໍ່ສົມຄວນດອກທີ່ໄປທຳລາຍເອົາປຽບ ລັງແກຂົ່ມເຫງກັນ ຜູ້ໃດເຫັນຄວາມຈິງໃນຄຳວ່າອະນິດຈັງ ທຸກຂັງ ອະນັດຕາໄດ້ ມັນກໍປ່ອຍອອກຈາກ ເມື່ອຄວາມເຫັນຖືກຕ້ອງໂດຍຊອບທຳແລ້ວ ເປັນສຳມາທິດຖິແລ້ວ ມັນກໍນ້ອມເຂົ້າມາສູ່ຕົວເອງນັ້ນແຫຼະ ກູທຸກກັບເລື່ອງໃດນໍ ກູຍຶດກັບເລື່ອງໃດນໍ ນີ້ນາ ກູຍຶດກັບເລື່ອງນັ້ນ ກູຫວັງກັບເລື່ອງນີ້ ກູເລີຍເປັນທຸກ ເປັນຜູ້ມີຄວາມຫວັງໃຫ້ຜູ້ອື່ນມາເຮັດໃຫ້ເຈົ້າຂອງພົ້ນຈາກຄວາມທຸກຍາກລຳບາກ ຫຼືພົ້ນຈາກອາລົມຕົວນີ້ ກໍບໍ່ແມ່ນນານີ້ ມອງເລິກເຂົ້າມາເຫັນຄວາມຍຶດໃນອາລົມຄວາມຮູ້ສຶກຂອງຕົວເອງ ໃນຄວາມເຫັນແກ່ຕົວ ເອົາແຕ່ໃຈ ເຫັນແກ່ຕົວ ມອງເລິກເຂົ້າມາຕົວນີ້ ແລ້ວກໍມອງອອກໄປຕາມຄວາມເປັນຈິງ ມັນເປັນຂອງບໍ່ທ່ຽງແທ້ ມັນເປັນຂອງແຕກ ມັນເປັນຂອງດັບ ສຸດທ້າຍແລ້ວເຮົາມີຊີວິດແຄ່ຊົ່ວຄາວກໍຕາຍ ນີ້ນາ ມັນກໍມອງເລິກເຂົ້າມາໃນນີ້ລະ ມັນກໍເຫັນ ທີ່ເພິ່ນວ່າຂໍ້ຄວນສຶກສາ ກໍຄືສິນຫ້າ ຂ້າສັດ ລັກຊັບ ຈັ່ງຊີ້ ບໍ່ມີຜູ້ໃດຢາກໃຫ້ຜູ້ໃດມາຖືກຂ້າ ບໍ່ມີຜູ້ໃດຢາກໃຫ້ຜູ້ອື່ນມາລັກຂອງເຈົ້າຂອງນີ້ ມັນກໍມອງເຂົ້າມາເຫັນຕົວະ ມາເຫັນເຈົ້າຂອງແລ້ວ ມັນກໍເຫັນຜູ້ອື່ນພ້ອມ ນັ້ນແຫຼະ ໃນຄວາມເປັນຈິງ ບາດນີ້ທີ່ວ່າຄຳວ່າສັດໂລກເປັນໄປຕາມກຳ ຄືການກະທຳຂອງເຈົ້າຂອງເອງແມ ມັນບໍ່ສູນຫາຍໄປໃສເດ້ ມັນເກີດຈາກຄວາມຄິດ ຈິດເຈດຕະນາ ສ້າງພາບ ສ້າງມາຍາ ສ້າງຄວາມແຄ້ນ ສ້າງຄວາມຜິດ ສ້າງຄວາມຖືກ ນີ້ ມັນຝັງໄວ້ໃນໃຈຂອງເຮົາເອງ ມັນບໍ່ລືມດອກ. ຄືເຮົາລັກຂອງຄົນໄວ້ໃນ 10 ປີນັ້ນແຫຼະ ໄປລັກຂອງເຂົາມາຄ້າມາຂາຍ ມາລ່ຳມາລວຍ ໄປລັກຂອງຄົນຕະກູນນີ້ ມັນຈຳໄດ້ຄືເກົ່າ. ບັດນີ້ເຫັນຄົນໃນຕະກູນຂອງເຂົາ ເປັນລູກເຕົ້າເຫຼົ່າຫຼານເຂົາມາກະຊ່າງ ສະເທືອນໃຈ ນັ້ນແຫຼະ ມັນບໍ່ລືມໝ່ອງຫັ້ນແຫຼະ ເຫັນບໍ່? ບໍ່ລືມເດ້ ເຄີຍໄປໂກງຕະກູນນີ້ມາ ບັດນີ້ລູກຫຼານເຈົ້າຂອງເປັນຜູ້ຮູ້ວ່າ ພໍ່ແມ່ນັ້ນໄປໂກງຕະກູນນັ້ນ ໄປລັກຂອງຕະກູນນັ້ນ ມາລ່ຳມາລວຍກະຊ່າງ ບັດນີ້ລູກຫຼານເຈົ້າຂອງເວົ້າເຍີ້ຍິງໂອ້ອວດ ສະຫຼົດໃຈໃນເຈົ້າຂອງຄືເກົ່າເດ້ ບໍ່ລືມເດ້. ໂອ້ຍ ໂອ້ຍ ຢູ່ແຕ່ໃນນີ້ແຫຼະ ມັນຍັງບໍ່ປາກ ຈັກບໍ່ລະ ມັນຢ້ານຜິດ. ນັ້ນແຫຼະ ຄວາມເຫັນແກ່ຕົວ ຈັ່ງຊັ້ນ ຄິດເບິ່ງໃຫ້ເລິກເຊິ່ງໃນຕົວເອງເດີ ໃຜກໍດີ. ເຮົາໄປມີຄວາມຫວັງ ຄົນເຮົາມັນກໍທຸກເພາະວ່າຄວາມຫວັງນັ້ນແຫຼະ. ການທຳເພື່ອຜູ້ອື່ນນີ້ ແມ່ນຊິມີມາກພຽງການທຳເພື່ອຕົວເອງ ບໍ່ແມ່ນການທຳເພື່ອຜູ້ອື່ນ. ການທຳເພື່ອຕົວເອງດ້ວຍຄວາມເຫັນແກ່ຕົວນັ້ນນະ ແມ່ນຊິມີມາກປານໃດກໍຊ່າງ ຫາຄວາມສຸກບໍ່ໄດ້. ຄວາມສຸກຈັກຢູ່ໃສ ມີເທົ່າໃດເທົ່າໃດກໍຈັກວ່າຍາມໃດກູຊິພໍເດ້. ການທຳເພື່ອຕົວເອງ ບໍ່ຄືການທຳເພື່ອຜູ້ອື່ນ ເພາະການເຫັນຕົວເອງສາກ່ອນ. ເຮົາເຫັນຕົວເອງໃນຄວາມຍຶດ ໃນຄວາມຢາກ ໃນຄວາມເຫັນແກ່ຕົວ ໃນຄວາມບໍ່ເປັນກາງ ເນຍ ເຮົາເຫັນຕົວເອງ. ບັດນີ້ເຮົາວາງຈິດເປັນກາງໄດ້ ເປັນອຸເບກຂາໄດ້ ເນຍ ເມດຕາ ກະລຸນາ ມຸທິຕາ ອຸເບກຂາ ລວມກັນເປັນໜຶ່ງໄດ້ ມັນກໍເຫັນທຸກຢ່າງນັ້ນແຫຼະ. ເມື່ອມັນເຫັນທຸກຢ່າງແລ້ວ ການທຳເພື່ອຜູ້ອື່ນໂດຍໄມ່ຫວັງສິ່ງໃດຕອບແທນ ແມ້ຄຳຂອບຄຸນນີ້ ສະບາຍ ເບິດພາລະ ບໍ່ມີຄວາມຫວັງ ຈັກບໍ່? ຫວັງຫຍັງ? ຫວັງວ່າຜູ້ໃດຜູ້ໜຶ່ງຊິມາຍົກຍ້ອງສັນລະເສີນກໍບໍ່ມີ ມັນຊື່ໆ ມັນເສີຍ ບໍ່ກະເທືອນກະທົບກະທັ່ງ ແມ້ກະຄຳສັນລະເສີນເດ້. ເຂົາຍ້ອງ ມັນກໍຮູ້ຢູ່ ແຕ່ວ່າມັນບໍ່ຄິດປຸງແຕ່ງໄປໃນຄຳຍ້ອງສັນລະເສີນອັນນັ້ນ. ເຂົານິນທາ ກໍຮູ້ ແຕ່ວ່າມັນບໍ່ຄິດປຸງແຕ່ງໄປ. ນີ້ແຫຼະ ເມື່ອໄຫຼ່ທີ່ເທີໄມ່ມີນັ້ນນະ ເທີກໍຈັກໄມ່ມີ ຮູ້ຈັກບໍ່ລະ? ບໍ່ມີຫຍັງ ໄມ່ມີຄວາມຄິດປຸງແຕ່ງໃນຄວາມຍິນດີພໍໃຈໃນສິ່ງໃດສິ່ງໜຶ່ງເລີຍ. ຖ້າເຮົາມີຄວາມຍິນດີພໍໃຈໃນຄຳຍົກຍ້ອງສັນລະເສີນ ຄວາມໄມ່ຍົກຍ້ອງສັນລະເສີນກໍເກີດຂຶ້ນຄືກັນ. ນີ້ແຫຼະ ມັນຊິຝັງເຂົ້າມາໃນອັດຕາຕົວຕົນນະ. ບໍ່ມີຄວາມໄດ້ ບໍ່ມີຄວາມເສຍນະ. ໄດ້ມາເສຍໄປກໍບໍ່ແມ່ນ ມັນເປັນທຳມະດາອັນໜຶ່ງ ເກີດດັບ. ມັນເຫັນມັນທັນແລ້ວ ມັນກໍບໍ່ໄປ ບໍ່ປຸງໄປ. ຄຳວ່າເມື່ອໄຫຼ່ທີ່ເທີໄມ່ມີນີ້ແມ ຖ້າເທີເຫັນແນ່ ຄຳວ່າຖ້າເທີເຫັນ ຖ້າເຮົາຂະຫຍາຍຄວາມໃຫ້ເພິ່ນວ່າ ຖ້າເຫັນ ແຕ່ວ່າຄວາມຄິດໄມ່ຄິດໄປໃນທາງທີ່ພໍໃຈ ແລະ ໄມ່ພໍໃຈນີ້ ຈົບແລ້ວ ຮູ້ຈັກບໍ່ລະ? ຖ້າເທີໄດ້ຍິນເນຍ ໄມ່ມີຄວາມຄິດໃນທາງທີ່ທຳໃຫ້ເກີດອາລົມໄດ້ນີ້ ພໍໃຈ ແລະ ໄມ່ພໍໃຈໄມ່ມີ ນັ້ນແຫຼະ ເມື່ອນັ້ນເທີກໍໄມ່ມີ. ການຮູບ ລົດ ກິ່ນ ສຽງ ສຳຜັດ ກະທົບ ສຳຜັດນີ້ ຮູ້ສຶກພຽງກາຍ ໄມ່ຄິດໄມ່ນຶກ ເນຍ ໄມ່ຄິດໄມ່ນຶກ ເມື່ອນັ້ນເທີຈັກໄມ່ມີນີ້ນະ. ມັນທຳມະດາເດ້. ເມື່ອນັ້ນກໍເທີຈັກໄມ່ມີ ໄມ່ມີໃນໂລກນີ້ ໄມ່ມີໃນໂລກໜ້າ ແລະ ໄມ່ມີໃນໂລກທັງສອງ ເຫັນໄໝ? ເທີກໍດັບ ແລະ ໃຫ້ພວກເຮົາເຫັນຄວາມຈິງ ເຫັນໂດຍປະສົບການຂອງຄິດນຶກຢູ່ໃນເຈົ້າຂອງນັ້ນແຫຼະ. ຖ້າບໍ່ທັນເຂົ້າໃຈຕາມທຳມະຊາດ ພວກເຮົາເກີດມາທັງຫຼາຍນີ້ ຊິນໃນການຄິດ ດຽວກໍຮັກຜູ້ນັ້ນ ດຽວກໍຊັງຜູ້ນີ້ນະ. ພະຍາຍາມຫາວິທີຢູ່ແຫ່ງຄວາມຄິດ ກໍຄືເອົາລົມຫາຍໃຈ ອານາປານະສະຕິ ຄືລົມຫາຍໃຈເຂົ້າ ລົມຫາຍໃຈອອກ. ນີ້ຄືວິທີມັນ ວິທີມັນເພື່ອຈະໃຫ້ເຂົ້າເຖິງຄວາມໄມ່ມີນັ້ນແຫຼະ. ເພິ່ນຈຶ່ງຫາວິທີໃຫ້ເຮົາ ເພິ່ນໃຫ້ຢູ່ໃນກາຍ ກາຍໃນກາຍ ລົມກໍຄືກາຍອັນໜຶ່ງ ນີ້ຢູ່ກັບລົມເຂົ້າ ຢູ່ກັບລົມອອກ. ແມ່ນຊິເຮັດຫຍັງກໍຊ່າງ ບັດນີ້ ເອົາຄວາມຮູ້ສຶກໄວ້ຢູ່ໃນຮູດັງນີ້ ລົມເຂົ້າ ລົມອອກ ລົມເຂົ້າ ລົມອອກ. ຕອນແລກມັນກໍຄິດໄປກ່ອນ. ອ້າວ ຖ້າເຮົາຊິທຳຕົນໃຫ້ພົ້ນທຸກ ເຮົາກໍຕ້ອງນ້ອມເຂົ້າມາຫາຕົນຄືເກົ່າ ຄືມາຢູ່ກັບລົມນັ້ນເອງ. ລົມເຂົ້າລົມອອກຢູ່ນີ້ ເຫັນເຂົາເຮັດອີ່ຫຍັງກໍຊ່າງ ບັດນີ້ມັນກໍເລີ່ມເກີດຄວາມເຄີຍຊິນໃນການບໍ່ຄິດບໍ່ນຶກ ຄວາມຮູ້ສຶກແຫ່ງອາລົມທັງຫຼາຍໃນຄວາມພໍໃຈບໍ່ພໍໃຈ ມັນກໍດັບລົງ ມັນກໍຫາໝ່ອງເກີດບໍ່ໄດ້. ນັ້ນລະ ຈັ່ງວ່າແຕ່ລະທຸກສິ່ງທຸກຢ່າງຂຶ້ນຢູ່ກັບໂຕເຮົາເບິດເດ້ ບໍ່ໄດ້ໄປຂຶ້ນຢູ່ກັບໃຜເດີ. ຜູ້ໃດຢາກພົ້ນກໍຕ້ອງພົ້ນດ້ວຍຕົນເອງ. ກຳແກ້ໃຫ້ກັນບໍ່ໄດ້ດອກ ການກະທຳທັງເບິດ ຄືຢ່າງຍົກຕົວຢ່າງມານັ້ນແຫຼະ ໄປລັກຂອງເຂົາໄວ້ແລ້ວ ເອົາຂອງເຂົາມາຄ້າມາຂາຍ ມາລ່ຳມາລວຍ ຂະໜາດລູກເຕົ້າເຫຼົ່າຫຼານມາອວດມາອ້າງວ່າຕະກູນພໍ່ຕະກູນແມ່ກູດີ ຄວາມຜິດໃນໃຈເກີດຄືເກົ່າເດ້. ນີ້ລະຊິເອົາຜູ້ໃດໄປແກ້ ຖ້າຕົວເອງບໍ່ແກ້ ເນີ້ຍ ຈັ່ງຊີ້ແລ້ວ. ນັ້ນແຫຼະ ທຸກສິ່ງທຸກຢ່າງທີ່ກະຕ້ອງທຳໄວ້ ມັນຢູ່ໃນນີ້. ອັນພະຍາຍາມຝຶກຫັດຕົວເອງ ຢູ່ກັບຕົວເອງໃຫ້ມາກ ເພື່ອບໍ່ໃຫ້ເກີດຄວາມຄິດນຶກ. ອາລົມຄວາມຮູ້ສຶກໃນຄວາມພໍໃຈ ແລະ ບໍ່ພໍໃຈນັ້ນແຫຼະ ພົບເປັນແບບນັ້ນເດີ. ບໍ່ແມ່ນວ່າຕາຍແລ້ວຈັ່ງໄປເດ້ ພົບນັ້ນພົບນີ້ ເປັນດຽວນີ້ ເກີດດຽວນີ້. ຢາກໃຫ້ທຸກຄົນສຶກສາວ່າ ຖ້າຢາກຮູ້ນະລົກ ຖ້າຢາກຮູ້ສະຫວັນ ຖ້າຢາກຮູ້ພົມມະໂລກ ຕະຫຼອດທັງພະນິບພານເນີ້ຍນະ ໃຫ້ຮູ້ເຂົ້າມາໃນເຈົ້າຂອງເອງ ໃຫ້ຮູ້ກ່ອນທີ່ຍັງໄມ່ຕາຍ. ໄມ່ໃຊ່ວ່າຕາຍແລ້ວຈຶ່ງໄປຮູ້ ບໍ່ແມ່ນເດີ. ຮູ້ຕອນນີ້. ຮູ້ຫຍັງ? ຮູ້ຄວາມຮູ້ສຶກນີ້ແຫຼະ. ອາລົມໂກດ ບໍ່ພໍໃຈຢ່າງໃຫຍ່ ນີ້ແຫຼະນິລະຍະຄະຕິພົບ. ອາລົມໂລບ ຢາກໄດ້ ຄິດນຶກຢູ່ບໍ່ຢ່າບໍ່ເລີກ ນັ້ນແຫຼະ ອະບາຍະພົບຄືເກົ່າ ພວກເປດ. ຫາຢູ່ຫາກິນແຕ່ເຈົ້າຂອງເອງ ບໍ່ໄດ້ສົນໃຜວ່າໃຜເປັນໃດ ນັ້ນແຫຼະ ອາລົມສັດເດຍລະສານ ເນີ້ຍ ອະບາຍະພູມ ອະບາຍະພົບເປັນແບບນີ້ນະ. ເວລາໃດເຮົາໄດ້ສະຫຼະ ທຳຄວາມດີຕໍ່ຜູ້ອື່ນ ແມ່ນຊິເປັນຄວາມດີທີ່ຫວັງຢູ່ ມັນກໍເປັນຄວາມດີ ມັນກໍເປັນຄວາມສຸກຢູ່ນີ້ນະ. ເວລາໃດທີ່ເຮົາສະຫຼະເບິດເລີຍບາດນີ້ ເຫັນຄວາມຈິງວ່າໂລກນີ້ເປັນອະນິດຈັງ ໂລກນີ້ເປັນອະນັດຕາ ຫາສາລະແກ່ນສານບໍ່ໄດ້ ປ່ອຍອອກຈາກຄວາມຮູ້ສຶກໃນຄວາມເຂົ້າໄປຍຶດໝັ້ນຖືໝັ້ນ ສັບເພທຳມານາລັງອະພິນິເວສາຍະ ເພິບຂຶ້ນມາໃນໂຕຄວາມຮູ້ສຶກ ມັນຊິວ່າງເວີະອອກໄປເລີຍເດ້. ເຮັດຫຍັງມາເລີຍສະບາຍ ບໍ່ໄດ້ມີຄວາມຫວັງ ເຮັດໂດຍບໍ່ໄດ້ຫວັງ ບໍ່ໄດ້ຫວັງວ່າໃຜຊິມາຍິນດີຫຼືຍິນຮ້າຍກັບເຮົາກໍຊ່າງ ບໍ່ມີ ເຮັດໄປເລີຍ. ເພາະໃນການກະທຳທັງເບິດ ໂຕທີ່ຮອງຮັບໃນການກະທຳທັງເບິດ ທີ່ບໍລິສຸດ ຮຽກວ່າບໍລິສຸດ ໄມ່ມີຄວາມຮູ້ສຶກນຶກຄິດໃນການທຳລາຍບຸກຄົນຜູ້ໃດຜູ້ໜຶ່ງໃຫ້ເສຍຊີວິດ ແລະ ຊັບສິນ ຕະຫຼອດທັງຄົນ ແລະ ສັດ. ນີ້ແຫຼະອະລິຍະເປັນແບບນີ້. ຄຳວ່າອະລິຍະນີ້ ເບິ່ງເຈົ້າຂອງ ມີຄວາມຮູ້ສຶກອີ່ຫຍັງຢູ່ບໍ່? ນີ້ເບິ່ງເຈົ້າຂອງ ອະລິຍະຢູ່ນີ້ເດ້. ໂດຍພາຍນອກ ຫຼາຍໆຄົນອາດຊິເບິ່ງກັນບໍ່ຮູ້ວ່າບໍ່ຂ້າສັດ ບໍ່ລັກຊັບ ບໍ່ປະພຶດຜິດ ບໍ່ຕົວະ ບໍ່ນັ້ນບໍ່ນີ້ ໂດຍພາຍນອກ. ແຕ່ວ່າໂດຍພາຍໃນນີ້ ໂກຫົກຕົວເອງຍັງໄງກໍໂກຫົກໄມ່ໄດ້. ຄົນເຮົາຊິຕົວະຄວາມຮູ້ສຶກເຈົ້າຂອງບໍ່ໄດ້ ໂກຫົກຄວາມຮູ້ສຶກເຈົ້າຂອງບໍ່ໄດ້. ຍັງມີຄວາມພໍໃຈ ແລະ ໄມ່ພໍໃຈ ເຮັດຈັ່ງໃດກໍບໍ່ມີທາງ. ນັ້ນແຫຼະ ຍອມຮັບຄວາມຈິງຂອງຕົວນີ້ ແລ້ວຈຶ່ງຫັນເຂົ້າມາຢູ່ໃນກາຍຂອງເຈົ້າຂອງເອງ ຄືລົມຫາຍໃຈນີ້. ເມື່ອຢູ່ໃນລົມຫາຍໃຈແລ້ວ ເວທະນາຄືຄວາມຮູ້ສຶກອັນເລິກໆເຂົ້າໄປໃນຄວາມພໍໃຈ ແລະ ໄມ່ພໍໃຈກໍເກີດດອກໜາ. ຈິດໃນຈິດນັ້ນແຫຼະ ມັນຊິລະລຶກນຶກເຖິງຄວາມຜິດທີ່ມັນເຄີຍສັ່ງສົມຝັງເອົາໄວ້. ສະຕິມັນຊິຄອຍພິຈາລະນາແຍກແຍະນັ້ນອັນນີ້ ແລ້ວມັນກໍຊິເຂົ້າໄປເຫັນຄວາມຈິງ ຄືທຳ ທຳໃນທຳຄືຄວາມຈິງທີ່ຂອງເຮັດໄວ້ ຫຼື ຄວາມຈິງທີ່ເປັນໄປໃນຂ້າງໜ້າ ຖ້າເຮົາບໍ່ວາງ. ນີ້ຄວາມເກີດເປັນແບບນີ້ ຄວາມດັບເປັນແບບນີ້ ເນີ້ຍ ມັນກໍຊິເຫັນຂອງມັນນະ ລຶກລ້ຳເຂົ້າ ລຶກລ້ຳເຂົ້າຂອງມັນເອງດອກ. ໃນທີ່ສຸດແລ້ວ ມັນກໍປ່ອຍຂອງມັນເອງດອກ. ຂໍໃຫ້ຢູ່ໃນຕົນມາກໆເຖີດນາ. ທຳມະແມ່ນຊິມາກມາຍພຽງໃດກໍຊ່າງ ລົມຫາຍໃຈນັ້ນແຫຼະເປັນຫົນທາງຂອງມັນເອງ. ເອົາ ພໍ. ທານ ການໃຫ້ ການໃຫ້ດ້ວຍຄວາມເມດຕາ ການໃຫ້ດ້ວຍຄວາມບໍລິສຸດໃຈ. ເຮົາເຫັນຜູ້ອື່ນອົດ ເຮົາອີ່ມເບິ່ງບໍ່ໄດ້ເດ້ ທານການໃຫ້ນີ້ ແລະ ຈັ່ງວ່າແຕ່ລະຄົນ ແຕ່ລະຄົນນັ້ນນະ ຕອນນີ້ມັນຂາດຫຍັງ? ຂາດສິນລະທຳ ຂາດຄຸນນະທຳ ຂາດຄວາມຮັກຄວາມເມດຕາເຊິ່ງກັນແລະກັນ. ໂລກມັນຈຶ່ງແກ່ງແຍ່ງ ແບ່ງແຍກພ້ອມ ແກ່ງແຍ່ງກັນພ້ອມ ອາໄສກຽດຕິຍົດ ອາໄສສັກສີມາເປັນເຄື່ອງລໍ້ເຄື່ອງນຳ ເພາະວ່າບໍ່ຮູ້ຈັກ. ໂລກຕົກຢູ່ກົດແຫ່ງຄວາມຈິງຂອງທຳມະຊາດ ອະນິດຈັງ ທຸກ ອະນັດຕາ ພໍກັນເບິດ. ແລະ ຈັ່ງວ່າ ໂລກນີ້ຖ້າຂາດຄຸນນະທຳໂຕນີ້ໄປແລ້ວ ທານ ການໃຫ້ ໜຶ່ງ ເມດຕາ ກະລຸນາ ມຸທິຕາ ອຸເບກຂາ ນີ້ ເປັນເຄື່ອງປະສານສະໝານມິດໃຫ້ໂລກຢູ່ນຳກັນໂດຍສັນຕິ. ຄວາມແກ່ງແຍ່ງ ຄວາມຊິງດີຊິງເດັ່ນ ຄວາມເຫັນແກ່ຕົວ ຄວາມຫຼາຍໆຢ່າງທີ່ເຮັດໃຫ້ໂລກມັນຮ້ອນ ກະໃຈຄົນນີ້ແຫຼະ ບໍ່ໄດ້ແມ່ນຫຍັງເດ້. ສາສະໜາກໍຄືຄວາມຮູ້ແຈ້ງໃນໃຈຂອງຄົນ ຮູ້ແຈ້ງໃນເລື່ອງຂອງອະນິດຈັງ ທຸກ ອະນັດຕາສະເໝີກັນນີ້ເດ້ ຮູ້ແຈ້ງໃນຄວາມເກີດແກ່ເຈັບຕາຍສະເໝີກັນ. ຄົນເຮົາຈຶ່ງບໍ່ສົມຄວນທີ່ຊິແບ່ງແຍກ. ຄົນທີ່ແບ່ງແຍກກໍຄືຄົນທີ່ເອົາປຽບນັ້ນແຫຼະ ເຫັນແກ່ຕົວນັ້ນແຫຼະ ຈຶ່ງແບ່ງຈຶ່ງແຍກ ຈຶ່ງບໍ່ມີຄວາມຮັກຄວາມເມດຕາເຊິ່ງກັນແລະກັນ. ນັ້ນແຫຼະ ໃຫ້ເອົາຕົວຢ່າງພະໂພທິສັດເຮົາ ໄປທາງໃດກໍສ້າງ ທານນີ້ນຳໜ້າ ນຳໜ້າຕະຫຼອດເດ້ ທານນີ້ ເພາະວ່າເປັນເຄື່ອງປະສານສະໝານມິດ ໃຫ້ສັດໂລກເຫັນໃຈຊຶ່ງກັນແລະກັນ ໃຫ້ເພິ່ງພາຊຶ່ງກັນແລະກັນ ທຸກຄົນເກີດມາຕາຍສະເໝີກັນນີ້ນະ. ສະນັ້ນພວກເຮົາຊິແບ່ງແຍກໄປເຮັດຫຍັງ ໃນວ່າຄົນຈົນ ຫຼື ຄົນລວຍ ຫຼື ຄົນມີການສຶກສາ ຫຼື ບໍ່ມີການສຶກສາ ມັນບໍ່ໄດ້ກ່ຽວກັນກັບໝ່ອງຫັ້ນດອກ. ແຕ່ກີ້ກໍບໍ່ເຫັນວ່າຜູ້ໃດຊິຮຽນອີ່ຫຍັງມາແຕ່ທາງໃດດອກ ແຕ່ວ່າໃຫ້ຄວາມເມດຕາກະລຸນາຊຶ່ງກັນແລະກັນ ໄປທາງໃດທາງໃດກໍຊ່ອຍເຫຼືອເພິ່ງພາກັນເດ້. ພວກເຮົາບໍ່ໄດ້ແຕກຕ່າງຈາກທຳມະຊາດ ບໍ່ແຕກຕ່າງຈາກກົກໄມ້ເດ້. ແຕກໜໍ່ໃຫຍ່ຂຶ້ນມາກໍເລີ່ມແກ່ຊະລາ ແລ້ວກໍແຫ້ງຫ່ຽວຕາຍ. ຄົນກໍຄືກັນນັ້ນແຫຼະ ມັນຊິໄປໃສ ມັນຊິເອົາອີ່ຫຍັງໄປໄດ້? ມັນບໍ່ມີອີ່ຫຍັງຈີລັງຢັ້ງຢືນຈັກອັນຈັກຢ່າງດອກ ນັ້ນແຫຼະ. ແຕ່ລະປະເທດ ແຕ່ລະປະເທດ ຜູ້ນຳທັງຫຼາຍ ຊິເອົາຄວາມມີ ຊິເອົາຄວາມເປັນນັ້ນບໍ ມາເປັນການແກ້ບັນຫາຊີວິດຂອງສັດໂລກ. ຄວາມມີ ຄວາມວ່າບັນຫາປາກທ້ອງນັ້ນ ເຂົາວ່າບັນຫາປາກທ້ອງ ຄືໃຫ້ມີຢູ່ມີກິນ ອຸດົມສົມບູນ ມີຄວາມສຸກ ບໍ່ແກ່ງແຍ່ງແກ່ງຊິງ. ຕັນຫາຄືຄວາມຢາກ ອຸປາທານຄືຄວາມຍຶດ ສຸດບໍ່ເປັນ ພໍບໍ່ເປັນ. ທຳມະເທົ່ານັ້ນທີ່ຊິສາມາດແກ້ໂລກໄດ້. ທຳມະຄືຄວາມຈິງ ເອົາຄວາມຈິງຂອງໂລກ ເອົາອະນິດຈັງ ທຸກຂັງ ອະນັດຕາ ເອົາຄວາມເກີດ ຄວາມແກ່ ຄວາມດັບ ເອົາຄວາມເມດຕາ ກະລຸນາ ມຸທິຕາ ເຂົ້າມາເປັນເຄື່ອງນຳພາຈິດໃຈຕ່າງຫາກ ໂລກມັນຈັ່ງຊິຢູ່ໄດ້ໂດຍສັນຕິ. ບໍ່ແມ່ນວ່າເອົາຄວາມມີຄວາມເປັນ ມີຫຍັງ ຢາກໃຫ້ທຸກຄົນມີອາຊີບການງານດີໆ ຢາກໃຫ້ທຸກຄົນມີລົດທຸກບ້ານ ມີທີ່ທຳມາຫາກິນມາກໆ ຢາກໃຫ້ຄົນມີການສຶກສາສູງໆ ມີກຽດຕິຍົດ ມີສັກສີ ມີຕຳແໜ່ງ. ອັນນີ້ເປັນໄປບໍ່ໄດ້ເລີຍທີ່ຊິແກ້ໄດ້ ຄືເຮົາເຫັນຢູ່ດຽວນີ້ແຫຼະ. ສະນັ້ນການສຶກສາຈຶ່ງສຳຄັນມາກ. ການສຶກສາຄືການສຶກສາໃຈເຈົ້າຂອງເອງ. ໃຈຄືຄວາມຮູ້ສຶກນຶກຄິດທັງຫຼາຍ, ຄວາມເຫັນ ເຫັນຈິງຕາມຄວາມເປັນຈິງນີ້ແຫຼະຕ່າງຫາກ ມັນຈຶ່ງຊິແກ້ໄດ້. ສະນັ້ນການສຶກສາຈຶ່ງມີຜົນມາກກັບການຊິແກ້ໃຈຄົນ. ບໍ່ແມ່ນເອົາວັດຖຸມາແກ້ເດ້. ລົດຫຼາຍໆນັ້ນແຫຼະ ທັງຂີ່ ທັງຊົນກັນ ທັງເມົາ ທັງເມົາມັນ ເມົາໄປເບິດທຸກຢ່າງນັ້ນແຫຼະ. ໝາຍເຖິງວ່າເຂົາຊິແກ້ ແກ້ບໍ່ໄດ້ດອກ ຖ້າຊິມາແກ້ໂດຍວ່າໃຫ້ທຸກຄົນມີຊັບສົມບັດມາກໆ ເພາະວ່າຄຳວ່າພໍຂອງຄົນມັນບໍ່ມີ. ຖ້າຊິແກ້ ແກ້ຕົ້ນເຫດ ຄືການສຶກສາມາສາກ່ອນ ໂດຍລວມໆມັນໃຫຍ່ໆ ແກ້ການສຶກສາ ມີພຸດທະສາສະໜາເທົ່ານັ້ນແຫຼະ ຈັ່ງຊິສອນໃຫ້ຮູ້ວ່າສັດໂລກເປັນໄປຕາມກຳ ຄືການກະທຳຂອງເຈົ້າຂອງເອງ, ສອນໃຫ້ຮູ້ວ່າທຸກສິ່ງທຸກຢ່າງເປັນຂອງບໍ່ທ່ຽງແທ້ແນ່ນອນ ບໍ່ຈີລັງຢັ້ງຢືນ, ທຸກຊີວິດສັບພະສັດເກີດມາຕາຍສະເໝີກັນ, ທຸກຊີວິດຍ່ອມຮັກຊີວິດຂອງຕົນສະເໝີກັນ, ປາດຖະໜາຄວາມສຸກສະເໝີກັນ. ແຕ່ຊິໄປແກ້ໂດຍເອົາວັດຖຸໄປຫຼໍ່ໃຫ້ຄົນນັ້ນ ບໍ່ມີພໍ, ມີແຕ່ເພີ່ມ ອັນນັ້ນ ມີແຕ່ເພີ່ມ ສ້າງອາວຸດຂຶ້ນມາປະຫັດປະຫານກັນ. ເຂົາສ້າງຈະຫຼວດ ເຂົາສ້າງອາວຸດນິວເຄລຍ ປະລະມານູຕ່າງໆນານານັ້ນນະ ຊ່ອຍເຫຼືອຊີວິດຂອງຄົນໄດ້ຕັ້ງເຍອະຕັ້ງແຍະ ຖ້າເຂົາມອງເຫັນຈຸດນີ້ນະ. ແຕ່ວ່າເຂົາບໍ່ມອງເຫັນ ເຂົາເຂົ້າໃຈວ່າພຸ້ນ ຕ້ອງເປັນຜູ້ນຳຂອງໂລກ ແກ້ບັນຫາໂລກແບບນັ້ນແບບນີ້ກໍວ່າໄປ. ທີ່ຈິງມັນຕ້ອງແກ້ທີ່ໃຈ. ສະນັ້ນການສຶກສາຈຶ່ງສຳຄັນທີ່ສຸດ. ຖ້າວິຊາພຸດທະສາສະໜາບໍ່ຖືກບັນຈຸເຂົ້າໄປໃນລະບົບການສຶກສານີ້ນະ ຢ່າຫວັງວ່າລູກເຕົ້າເຫຼົ່າຫຼານຊິເປັນຄົນກະຕັນຍູພໍ່ແມ່, ຢ່າຫວັງວ່າມັນຊິໄປເຂົ້າໃຈພາສາອີ່ຫຍັງ, ມັນຊິໄປເຂົ້າໃຈຄຳວ່າໃຈຄົນບໍ? ມັນຊິໄປເຂົ້າໃຈຄຳວ່າສັດໂລກເປັນໄປຕາມກຳບໍ? ມັນຊິເຂົ້າໃຈຄຳວ່າຕ້ອງກະຕັນຍູບຸນຄຸນພໍ່ແມ່ບໍ? ມັນຊິມີຄວາມເຄົາລົບ ມີຄວາມເປັນຫ່ວງຄົນເຖົ້າຄົນແກ່ບໍ? ບໍ່ມີທາງ. 50 ປີຖອຍລົງໄປນີ້ ຄົນແຕ່ກີ້ມັນຍັງມີຄຸນນະທຳ ສິນລະທຳຢູ່ດີ. ໄປມາກໍຍັງວ່າເຫັນຜູ້ເຖົ້າຜູ້ແກ່ຈັ່ງຊີ້ ເຂົ້າໄປລຸກລັບຮັບເອົາຫາບຂອງທີ່ມັນໜັກ ຫາບນ້ຳ ຫາບນັ້ນຫາບນີ້ ເກັບຜັກເກັບຫຍ້າ ເຫັນຜູ້ເຖົ້າລຳບາກຈັ່ງຊີ້ ແລ່ນເຂົ້າໄປຊ່ອຍເຫຼືອຢູ່ເດ້ ຄົນຕະກີ້. ເຫັນພະສົງອົງເຈົ້າກໍນັ່ງປັບລົງພະນົມມືໄວ້ເດ້ 50 ປີຍ້ອນຫຼັງຂຶ້ນໄປ ໃນສະໄໝເຮົາເອງນີ້ແຫຼະ ໄລ່ລົງໄປຂຶ້ນໄປ ພວກນີ້ມັນຍັງພໍມີໃຫ້ເຫັນຢູ່. ລູກເຕົ້າເຂົາເຫັນເດ້ນັ້ນນະ ຈູງລູກໄປນຳຂ້າງຖະໜົນ ຈູງລູກໄປ ເຫັນພະສົງອົງເນນເດີນຜ່ານ ນັ່ງປັບລົງພະນົມມື ທັງແມ່ ທັງພໍ່ ທັງລູກ ທັງປູ່ຍ່າຕາຍາຍນະ ຜູ້ໃດຈູງກັນໄປ. ດຽວນີ້ບໍ່ມີ ດຽວນີ້ມີແຕ່ອັນນັ້ນໂລດ ຄືຈັ່ງເຮົາເຫັນຢູ່ນັ້ນແຫຼະ ພະໄປບິນທະບາດຈັ່ງຊີ້ ສາຍຍາວໆ ຫຼືຫຍັງກໍຂີ່ລົດຜ່ານຕັດປຶດໄປໂລດ ບໍ່ໄດ້ສົນໃຈ. ນັ້ນແຫຼະ ຖ້າພໍ່ແມ່ບໍ່ມີສິນລະທຳຄຸນນະທຳໂຕນີ້ແລ້ວ ພໍ່ແມ່ກໍບໍ່ຮູ້ຈັກຄວາມແລ້ວ ລູກມັນຊິເອົາຫຍັງມາຮູ້ຈັກຄວາມນະ? ມັນກໍຂ້າເຈົ້າຂອງຫັ້ນແຫຼະ ມັນບໍ່ໄປຂ້າໃຜດອກ. ສອນອີ່ຫຍັງກໍສອນກັນໃຫ້ເປັນເຈົ້າເປັນນາຍ ໃຫ້ເປັນຄົນໃຫຍ່ຄົນໂຕ ໃຫ້ມີອຳນາດວາດສະໜາບາລະມີ ຈັກມັນແປວ່າຈັ່ງໃດ ອັນນັ້ນກໍດີ. ນັ້ນແຫຼະ ຢ່າໃຫ້ຜູ້ໃດລັງແກຂົ່ມເຫງໄດ້ເດີ ພວກນະ ທຳມະດາ. ນັ້ນແຫຼະ ຈັ່ງບອກວ່າບໍ່ມີທາງແກ້ໄດ້ດອກ. ຖ້າວິຊາຂອງຄຳວ່າພຸດທະນີ້ ຄືຄວາມຮູ້ແຈ້ງເຫັນຈິງຕາມຄວາມເປັນຈິງ ຜູ້ຮູ້ ຜູ້ຕື່ນ ຜູ້ເບີກບານ ຮູ້ແລ້ວ ຕື່ນແລ້ວ ກັບອະນິດຈັງ ທຸກຂັງ ອະນັດຕາ ຮູ້ແລ້ວວ່າທຸກສິ່ງທຸກຢ່າງ ສັດໂລກເປັນໄປຕາມກຳ ຮູ້ວ່າສະຫວັນມີ ນະລົກມີ ບາບມີ ບຸນມີ ທຳດີກໍຕ້ອງໄດ້ຮັບຜົນຂອງການທຳດີ ທຳເລວກໍຕ້ອງໄດ້ຮັບຜົນການທຳເລວ. ຖ້າວິຊາພຸດທະສາສະໜາຖືກບັນຈຸເຂົ້າໄປນີ້ ທົ່ວໂລກເລີຍນີ້ ຫັ້ນຄັກແລ້ວ. ມັນກໍຊິຮູ້ຈັກຕົວະບາດນີ້ ເຮົາບໍ່ສົມຄວນກະທຳເລວກັບຜູ້ອື່ນ ເຮົາບໍ່ສົມຄວນຕີຂ້າ ຫຼື ແຍ່ງຊິງຜູ້ອື່ນ ເພາະວ່າກຳທີ່ເຮົາກະທຳນີ້ກໍຕ້ອງຍ້ອນເຂົ້າມາສູ່ເຮັດໃຫ້ຂອງຕົກນະລົກມັ້ງ ນະລົກດິບໆນີ້ກໍຮູ້ນາ ຖືກຈັບ ຕິດຄຸກຕິດຕະລາງ ໝູ່ນີ້ແໝ ນີ້ແໝ ນະລົກດິບໆແໝ ໄປທາງໃດຄົນກໍລັງກຽດເດ້ ຄົນບໍ່ມີນ້ຳໃຈ ຄົນບໍ່ມີເມດຕາ ໄປທາງໃດໃຜກໍບໍ່ຢາກໃຫ້ໃກ້ເນຍ ກໍຫັນມາກໍເພາະວ່າຫຍັງ ກໍເພາະວ່າໂຕກູເອງເຮັດກູເອງເນາະ ນີ້ນະ ແຫຼະ ຖ້າຊິແກ້ມັນຕ້ອງແກ້ທີ່ໃຈ ແກ້ທີ່ຄວາມເຊື່ອສາກ່ອນ ຄືປ່ຽນຄວາມເຫັນ ຄຳວ່າຄວາມເຊື່ອກໍດີ ປ່ຽນຄວາມເຫັນໃໝ່ ນັ້ນແຫຼະ ມັນບໍ່ມີທາງແກ້ໄດ້ ຖ້າບໍ່ມາແກ້ໂດຍວິຊາພຸດທະສາສະໜາ ພຸດທະ ຮູ້ ຕື່ນ ເບີກບານ ຮູ້ ສັດໂລກເປັນໄປຕາມກຳ ທຳສິ່ງໃດໄດ້ສິ່ງນັ້ນ ນີ້ ຕື່ນແລ້ວຈາກຄວາມຫຼັບໄຫຼໃນຄວາມຢາກໄດ້ ຢາກດີ ຢາກມີ ຢາກເປັນ ເຫັນຄຸນຄ່າຂອງຄຳວ່າເມດຕາ ເຫັນຄຸນຄ່າຂອງຄຳວ່າທານ ຊ່ວຍເຫຼືອແບ່ງປັນເຊິ່ງກັນແລະກັນ ເນຍ ມັນຊິເຫັນໂຕນີ້ ໄປທາງໃດກໍບໍ່ອຶດຢູ່ ບໍ່ອຶດກິນດອກ ຄົນມີນ້ຳໃຈສະຢ່າງ ເຫັນຜູ້ນັ້ນຜູ້ນີ້ກຳລັງຕົກທຸກໄດ້ຍາກລຳບາກ ເຂົ້າໄປຊ່ອຍເຫຼືອ ຊ່ອຍອັນໃດໄດ້ກໍຊ່ອຍອັນນັ້ນແຫຼະ ເຫັນລົດຕິດລົມກໍຍູ້ລົດຊ່ອຍເຂົາ ເຫັນອັນໃດເຂົາແບກຂອງໜັກ ຫຼືເອົາຂອງໜັກຂຶ້ນບ່າບໍ່ໄດ້ກໍຍົກຂຶ້ນໃສ່ບ່າໃຫ້ເຂົາ ມີຢູ່ມີກິນ ອັນໃດພໍແບ່ງປັນໄດ້ກໍແບ່ງປັນ ຕາມທຳມະດາແລ້ວ ຄົນບໍ່ໄດ້ຢາກເປັນໂຈນ ເປັນຂະໂມຍໂດຍສັນດານດອກ ບາງຄົນກໍເປັນເພາະວ່າບໍ່ມີກິນເດ້ ຈັ່ງລັກກິນກໍມີ ເປັນຈັ່ງຊັ້ນ ແຕ່ວ່າໂຈນຈິງໆ ມັນເປັນຍາກຢູ່ດອກ ຖ້າບໍ່ຖືກລັງແກເຂົາສັກຄັກສາກ່ອນນັ້ນນະ ຈັ່ງຊັ້ນ ຊຸມື້ກໍລັກເລັກຂະໂມຍນ້ອຍ ນັ້ນນີ້ ບາງພວກ ບາງຄົນບໍ່ມີຢູ່ບໍ່ມີກິນ ລັກກິນ ໄປຕີໄປຂ້າເຂົາຈັ່ງຊັ້ນ ປະສາຂອງສ່ຳນັ້ນ ເປັນຫຍັງຄືບໍ່ໃຫ້ມັນກິນຈົນອີ່ມໂລດ ເປັນຫຍັງຈັ່ງບໍ່ຫາໃຫ້ໂລດ ຕາມທີ່ເຮົາເຫັນ ໄປຂໍນ້ຳຊຸບ ຂໍນ້ຳແກງ ຂໍເຂົ້າເສດ ຂໍເຂົ້າເຫຼືອ ໄປສາດໄປເທໄປຖິ້ມນີ້ແໝ ຂະໜາດນັ້ນເດ້ ເພາະວ່າບໍ່ມີຄຸນນະທຳ ບໍ່ມີສິນລະທຳອີ່ຫຍັງແລ້ວ ບໍ່ຮູ້ຈັກຄວາມຈິງ ຄືວ່າສິນລະທຳແລ້ວນະ ບໍ່ຮູ້ຈັກຄວາມຈິງ ບໍ່ຮູ້ຈັກຄວາມຈິງວ່າສັດໂລກເຮັດອັນໃດໄດ້ອັນນັ້ນ ບໍ່ຮູ້ຈັກຄວາມຈິງວ່າຕ້ອງເກີດແກ່ເຈັບຕາຍ ບໍ່ຮູ້ຈັກຄວາມຈິງວ່າບາບບຸນສະຫວັນນະລົກມັນມີນີ້ ນັ້ນແຫຼະ ຈັ່ງວ່າມັນແລ້ງນ້ຳໃຈນະ ເປັນຄົນແລ້ງນ້ຳໃຈ ແກ້ບໍ່ໄດ້ ຖ້າບໍ່ແກ້ດ້ວຍຄວາມເຫັນ ຄວາມເຫັນຄືຄວາມເຊື່ອນັ້ນແຫຼະ ແຕ່ຊິເວົ້າວ່າຄວາມເຊື່ອກໍຍັງບໍ່ທັນໄດ້ຖືກ ຕ້ອງແກ້ດ້ວຍສຳມາທິດຖິ ຕ້ອງເອົາຄວາມເຫັນໂຕນີ້ໃນທາງພຸດທະສາສະໜາເຂົ້າໄປໃສ່ນະ ຖ້າທົ່ວໂລກນີ້ເປັນທັງຊັ້ນທັງເບິດນີ້ ຄືອາຍຸຂອງສາສະໜາຂອງພະພຸດທະເຈົ້າແຕ່ລະອົງທີ່ເຂົາເຈົ້າແກ້ກັນນັ້ນນະ ພະປະທຸມມຸດຕະລະ ອາຍຸສາສະໜາ 100,000 ປີຈັ່ງຊີ້ 100,000 ປີ ຄົນບໍ່ຕີບໍ່ຂ້າກັນ ມັນທຳມະດາບໍ່? ນອກນັ້ນກໍຄ່ອຍຫຼຸດຢ່ອນຜ່ອນອອກໄປ ນັ້ນແຫຼະ ໂລກມັນກໍຢູ່ໄດ້ນານ ເພາະວ່າຫຍັງ? ຖ້າຊິເອົາພວກອັນເງິນທີ່ເຂົາໄປສ້າງຈະຫຼວດນິວເຄລຍນັ້ນນະ ມາປູກຕົ້ນໄມ້ທົ່ວໂລກນີ້ ປູກເຕັມເບິດລະ ທະເລຊາຍກໍບໍ່ເປັນທະເລຊາຍ ບໍ່ມີ ໝ່ອງໃດມັນແຫ້ງແລ້ງ ໝ່ອງໃດມັນເປັນພວກພູເຂົາຫີນ ທຸລະກັນດານ ດຽວບໍ່ມີຝົນຕົກ ບໍ່ມີຫຍັງກໍຊ່າງ ປູກຕົ້ນໄມ້ລາມໄປ ລາມໄປ ລາມໄປ ຈອດກັນເບິດ ໂລກກໍຢູ່ໄດ້ສັນຕິສຸກກັນຕົວະ. ເຄື່ອງຢູ່ເຄື່ອງກິນຂອງຄົນກໍອາໄສປ່ານັ້ນແຫຼະ ອາໄສນ້ຳນັ້ນແຫຼະ ອາໄສສັດໂລກ ເປັນຈັ່ງຊັ້ນ. ແຕ່ນີ້ບໍ່ໄດ້ຄິດວ່າຈັ່ງຊັ້ນ ຊິໄປສ້າງໂລກໃໝ່ ມັນສ້າງບໍ່ໄດ້. ນາ ອີກບໍ່ນານດອກນາ ລ້ານກວ່າປີເທົ່ານັ້ນລະ ໝຸ່ນແນ່ນະ. ພວກເຮົາຍັງຄວາມສະຫຼົດໃຈໃຫ້ເຫັນຊະ. ໂລກນີ້ເກີດດັບ ເກີດດັບມາມາກແລ້ວ ບໍ່ວ່າແຕ່ເຮົາເກີດດັບ ເຮົານີ້ບໍ່ຮູ້ວ່າຢູ່ຈຸດໃດຂອງຈັກກະວານນີ້ຊ້ຳເດ້ ຊິມາຫວງມາອີ່ຫຍັງກະດໍ້ແທ້ ສ່ຳຂອງຢູ່ຂອງກິນ ເຫັນແລ້ວກະເຫຼືອໂຕນນະ. ບາງທີເຫັນແລ້ວ ບໍ່ບາງທີລະ ທຸກທີເລີຍລະ ທີ່ເຫັນຄົນໄປຂໍຢູ່ຂໍກິນ ຖືກໄລ່ ຖືກຕີ ມີເບິດນັ້ນແຫຼະ. ແລະ ຈັ່ງວ່າແບ່ງປັນ ມີນ້ຳໃຈກັນແດ່. ພະພຸດທະເຈົ້າເຮົາ ພະໂພທິສັດເຮົາ ອາໄສຄວາມຮັກຄວາມເມດຕານີ້ແຫຼະ ເປັນເຄື່ອງປະສານສະໝານມິດ, ອາໄສທານນີ້ເດ້ ເປັນເຄື່ອງຜູກນ້ຳໃຈກັນ, ອາໄສການໃຫ້ ອາໄສການຊ່ວຍເຫຼືອ, ຊ່ວຍເຫຼືອໂດຍການແນະນຳທາງກໍມີ ແນະນຳບອກທາງ, ຊ່ວຍເຫຼືອໂດຍການຍົກຂອງໜັກຂຶ້ນບ່າໃຫ້ກໍມີ, ຊ່ວຍເຫຼືອໂດຍການໃຫ້ອາຫານ ຢາຮັກສາໂລກ ເຄື່ອງນຸ່ງຫົ່ມ ຕະຫຼອດທັງທີ່ຢູ່ອາໄສ ນັ້ນແຫຼະ. ຖ້າທຸກຄົນມີແນວນີ້ເບິດທຸກຄົນ ໂອ້ຍ ໂລກນີ້ບໍ່ຂ້າກັນດອກ ບໍ່ຂ້າບໍ່ລັກ. ເອົາທອງຄຳເອົາເພັດສະກະຈາຍໄວ້ຄືກ້ອນຫີນນີ້ກໍໄດ້ ບໍ່ມີເປັນຫຍັງ. ເນຍ ມັນເຄີຍມີມາແລ້ວເດ້ ເລື່ອງຈັ່ງຊີ້ກໍດີ ທີ່ເວົ້າບໍ່ໄດ້ເວົ້າລອຍໆເດ້. ສະໄໝພະເຈົ້າປະທຸມມຸດຕະລະນີ້ ສະໄໝພະເຈົ້າສຸມັງຄະລະນີ້ ເນຍ ມີແນວຈັ່ງຊີ້. ມັນເປັນຄືກ້ອນຫີນປູທາງແດງນີ້ແໝ ເພັດເຂົາກໍດີ ທອງເຂົາກໍດີແໝ ຄືຈັ່ງເຮົາເຮັດກ້ອນຫີນນີ້ເດ້. ສິ່ງທີ່ມີຄ່າ ມີອາຫານ ຢາຮັກສາໂລກ ເຄື່ອງນຸ່ງຫົ່ມ ເນຍ ທີ່ຢູ່ອາໄສຈັ່ງຊີ້ ແບ່ງປັນກັນເດ້. ແຕ່ລະມື້ແຕ່ລະເວັນໃນ 10 ຢ່າງນີ້ ຕາເອີຍ ຍາຍເອີຍ ພໍ່ເອີຍ ແມ່ເອີຍ ປູ່ຍ່າອາເອົາ ພີ່ສາວນ້ອງສາວ ໄປທາງໃດນໍ ກິນເຂົ້າຫຼືຍັງ ນີ້ແໝ ກິນເຂົ້າແລ້ວໄປ ພວກເຈົ້າກິນເຂົ້າຫຼືຍັງເດ້ ເຫັນຜູ້ນັ້ນຜູ້ນີ້ເກີບຂາດບໍ່ ຈັ່ງຊີ້ກໍເອົາເກີບໃຫ້ກັນ ເຫັນບໍ່ມີຮົ່ມມັນຮ້ອນ ກໍເອົາຮົ່ມໃຫ້ກັນ ບໍ່ມີຜ້າປົກຫົວກໍເອົາໃຫ້ກັນ ນີ້ແໝ ມັນເປັນຈັ່ງຊີ້ເດ້. ນັ້ນແຫຼະ ເຮັດຈັ່ງໃດເຮົາຊິຖືກຍຸກນີ້ນະ ຍຸກແບບນັ້ນນະ. ແຕ່ວ່າໃນເມື່ອວ່າມັນເປັນໄປແບບນີ້ແລ້ວ ເຮົາບໍ່ອາດສາມາດຊິແກ້ໄຂຫຍັງໄດ້ ແກ້ໃຈຕົວເອງ ເຫັນຄວາມໜ້າສະຫຼົດສັງເວດ ເຫັນຄວາມເຫັນແກ່ຕົວຂອງຕົວເອງພ້ອມ ເຫັນແກ່ຕົວຂອງຕົວຜູ້ອື່ນພ້ອມ ແລ້ວກໍຂະຍະຂະແຍງມັນ ບໍ່ຢາກກັບມາເກີດອີກ ແລ້ວກໍຫັນເຂົ້າມາເບິ່ງຈິດໃຈຂອງເຈົ້າຂອງບາດນີ້ ເຮົາຍັງປາດຖະໜາອີ່ຫຍັງອີກ ເຮົາຢາກໄດ້ຫຍັງອີກ ເຮົາຢາກເປັນຫຍັງອີກ ເນຍ ທີ່ຢູ່ອາໄສເຮົາກໍພໍມີຢູ່ ທີ່ທຳມາຫາກິນກໍພໍມີກິນ ເຄື່ອງນຸ່ງຫົ່ມ ຢາຮັກສາໂລກ ຕະຫຼອດທັງອາຫານກໍພໍມີຢູ່ ຢຸດຄວາມຄິດເຂົ້າມາ ຫັນຄວາມຄິດເຂົ້າມາ ຕ້ອມມັນເຂົ້າມາ ມາຢູ່ຈຸດດຽວໂລດ ນັ້ນແຫຼະ ມາຢູ່ ເຫັນຄວາມຕັນຫາ ແລະ ອຸປາທານ ຄວາມຢາກ ແລະ ຄວາມຍຶດຂອງເຮົາ ປຸງແຕ່ງໄປໃຫ້ໄປເກີດ ຖ້າເຮົາໄປເກີດ ເຮົາກໍໄປພໍ້ແບບເກົ່ານີ້ແຫຼະ ພໍ້ຄືເກົ່ານີ້ແຫຼະ ເກີດໄປພົບໃດຊາດໃດກໍເປັນຄືເກົ່ານີ້ແຫຼະ ບໍ່ຕ່າງຈາກອັນນີ້ເລີຍ ນັ້ນແຫຼະ ຈັ່ງວ່າເຮົາຊິໄປຫາໃສອີກ ຄຳວ່າທຳມະນີ້ ຫາທີ່ໃຈຂອງເຮົາເອງ ຫາຄວາມຈິງ ຫາທີ່ໃຈ. ທຳມະແປວ່າຄວາມຈິງຂອງທຸກສິ່ງຂອງສັບພະສັດ ທຸກສິ່ງໃນສັບພະສັດນີ້ເກີດຂຶ້ນແລ້ວດັບເບິດ ນີ້ແໝ ນີ້ແໝຄວາມຈິງ ອະນິດຈັງກັບທຸກກັບອະນັດຕານີ້ ນີ້ຫັນເຂົ້າມາ ໄປເກີດຢູ່ພົບໃດຊາດໃດ ປະເທດໃດກໍຊ່າງແບບດຽວກັນ. ນີ້ເຮົາຍັງມີບຸນຍາບາລະມີວາສະໜາມາກຢູ່ເດ້ ທີ່ໄດ້ຍິນໄດ້ຟັງທຳມະຂອງພະພຸດທະເຈົ້າ. ຄິດເບິ່ງວ່າທົ່ວໂລກທັງເບິດນີ້ ພວກເຮົາທ່ອງໂລກກວ້າງໄປນີ້ ແຕ່ລະອັນ ແຕ່ລະອັນນີ້ ມັນມີຢູ່ແຄ່ບໍ່ກີ່ປະເທດນີ້ທີ່ມີພຸດທະສາສະໜາ ທີ່ສອນສະແດງທຳໂດຍອະລິຍະສັດສີ່ ປະຕິດຈະສະມຸບບາດ ຫຼື ອະນິດຈັງ ທຸກຂັງ ອະນັດຕາ ທີ່ໃຫ້ຫັນເຂົ້າມາເບິ່ງເຈົ້າຂອງນີ້ ມັນປຽບດຸດດັ່ງວ່າທ້ອງຟ້າກັບປາຍເຂັມເດ້. ກໍໃນເມື່ອເຮົາຢູ່ໃນຕົງປາຍເຂັມມັນແລ້ວ ເຮົາຄືບໍ່ຢູ່ໝ່ອງນີ້ໂລດ. ນັ້ນແຫຼະ ໝັ່ນຢູ່ກັບຕົວເອງມາກໆ ຫັນກັບເຂົ້າມາພິຈາລະນາຄວາມຮູ້ສຶກນຶກຄິດຂອງເຈົ້າຂອງ ຍັງຢາກໄດ້ ຢາກດີ ຢາກມີ ຢາກເປັນຫຍັງອີກຢູ່ບໍ່ ນີ້ແໝ. ນັ້ນແຫຼະ ເຄື່ອງຢູ່ຂອງເຮົາເພິ່ນກໍສອນໄວ້ແລ້ວ ອານາປານະສະຕິ ລົມຫາຍໃຈເຂົ້າອອກ ຢູ່ກັບລົມຫາຍໃຈເຂົ້າອອກຂອງເຈົ້າຂອງເອງ ຄວາມຄິດມັນກໍບໍ່ໄຫຼໄປ ມັນກໍບໍ່ໄຫຼໄປ ເຫຼີງໄປ ຫຼົງໄປ ກັບມາຢູ່ແລ້ວມັນກໍຄ່ອຍໆເຫັນ ສັ້ນເຂົ້າ ສັ້ນເຂົ້າດອກນາ. ນັ້ນແຫຼະ ຈຶ່ງວ່າຢູ່ກັບຕົວເອງເຖາະ. ແຕ່ກີ້ເຮົາມີແຕ່ຢູ່ກັບຜູ້ອື່ນ ມີແຕ່ຢູ່ກັບຄວາມຢາກໄດ້ ຢາກດີ ຢາກມີ ຢາກເປັນນັ້ນນີ້ນັ້ນ ມີແຕ່ຈິນຕະນາການນັ້ນແຫຼະ. ບາງທີກໍຊຶມເສົ້າ ເພາະວ່າເອົາຊີວິດ ຈິດໃຈຂອງເຈົ້າຂອງໄປໃຊ້ໃນອະດີດ, ຊຶມເສົ້າກັບອະດີດ, ປຸງແຕ່ງໄປຫາອະນາຄົດ ນັ້ນແຫຼະ, ກັງວົນ, ຊຶມເສົ້າອະດີດ, ກັງວົນອະນາຄົດ, ຢາກໃຫ້ມັນເປັນຈັ່ງຊັ້ນຊີ້, ລືມປັດຈຸບັນ. ປັດຈຸບັນຄືລົມເຂົ້າລົມອອກເຈົ້າຂອງຊະ, ຫັນເຂົ້າມາ ນີ້ມັນຊິຖືກຕັດອະດີດອອກ. ຖ້າມັນຖືກຕັດອະດີດອອກ, ອະນາຄົດກໍຖືກຕັດໄປພ້ອມກັນນັ້ນແຫຼະ. ຂົ່ມໄວ້, ຂົ່ມໄວ້, ຂົ່ມຈິດຂົ່ມໃຈໄວ້, ຂົ່ມບໍ່ໃຫ້ມັນຄິດນັ້ນແຫຼະ. ມັນກໍຫັນເຂົ້າມາ, ມັນກໍຄ່ອຍເຫັນເຂົ້າ, ເຫັນເຂົ້າ, ເອົາໄປມາແລ້ວຢູ່ກັບຕົວເອງນັ້ນແຫຼະ. ຖ້າບໍ່ຢາກເກີດມາປົນກັບພວກຄົນທັງຫຼາຍອີກ, ກັບເຂົ້າມາຢູ່ໃນລົມຫາຍໃຈເຈົ້າຂອງ. ບໍ່ໄດ້ມີອີ່ຫຍັງມາກດອກ ວິທີປະຕິບັດມັນນັ້ນນະ, ຄືເຮົາປະຕິວັດໃຈເຈົ້າຂອງ, ປະຕິວັດ ຄວບຄຸມຄວາມຄິດເຈົ້າຂອງ, ການປະຕິບັດ ເພື່ອໃຫ້ມັນພົ້ນອອກຈາກນີ້ແຫຼະ, ເພື່ອບໍ່ໃຫ້ໃຈຂອງເຮົາຄິດໄປ, ຄິດໄປຫາຜູ້ນັ້ນຜູ້ນີ້ ຈັ່ງຊັ້ນຈັ່ງຊີ້. ນັ້ນແຫຼະ ຈັ່ງວ່າໃນໂລກນີ້ມີເຫດປັດໄຈອັນໃດທີ່ເປັນຄວາມສຸກແທ້ຈິງ? ບໍ່ມີເດ້, ບໍ່ມີ. ແທ້ຈິງເລີຍມັນນັ້ນນະ ຕ້ອງພົ້ນອອກຈາກໂລກ, ຄືບໍ່ມີຄວາມຄິດອັນໃດອັນໜຶ່ງເຂົ້າໄປຕິດຢູ່ໃນບຸກຄົນສັດສິ່ງຂອງໃນໂລກນີ້. ວາງຄວາມປາດຖະໜາໃນຄວາມຢາກໄດ້ ຢາກດີ ຢາກມີ ຢາກເປັນທຸກຢ່າງ ວາງລົງ. ນີ້ຄືຄວາມເຫັນ, ແຕ່ວ່າວິທີວາງຄືລົມຫາຍໃຈນັ້ນແຫຼະ. ຢູ່ກັບລົມເຂົ້າ ຢູ່ກັບລົມອອກ ຢູ່ພໍສ່ຳນັ້ນແຫຼະ. ສຸດທ້າຍແລ້ວເຮົາຕ້ອງຕາຍກັບລົມຫາຍໃຈເດ້. ບົດສຸດທ້າຍຄົນຊິມີໂອກາດໄດ້ປ່ວຍຕາຍນີ້ ບໍ່ແມ່ນຕາຍໂດຍກະທັນຫັນນີ້ ຍັງດີເດ້, ມັນໄດ້ຕັ້ງໃຈ ເຂົ້າໃຈບໍ່ລະ? ຕັ້ງໃຈຕາຍ, ຕັ້ງໃຈຢູ່ໃນລົມຫາຍໃຈເຈົ້າຂອງເອງ. ລົມບໍ່ມີຮູບຮ່າງຕົວຕົນ, ລົມບໍ່ມີຄວາມຮູ້ສຶກອັນໃດດອກ. ລົມບໍ່ໄດ້ຮັກ ບໍ່ໄດ້ຊັງກັບໃຜ, ຢູ່ກັບລົມຫາຍໃຈເຂົ້າ ລົມຫາຍໃຈອອກ. ສຸດທ້າຍແລ້ວມັນກໍຕາຍໄປກັບລົມ, ມັນບໍ່ຄິດເຖິງສິ່ງໃດ, ຈິດບໍ່ມີທີ່ຕັ້ງ, ວິນຍານກໍເກີດບໍ່ໄດ້. ວິນຍານຄືຄວາມຮູ້ສຶກໃນຄວາມພໍໃຈ ແລະ ບໍ່ພໍໃຈນັ້ນແຫຼະ. ຈັ່ງວ່າຢູ່ກັບລົມໃຫ້ຕົວເອງມາກໆ, ບໍ່ຕ້ອງໄປຫາໃສດອກ ໝ່ອງປະຕິບັດ, ຫາໃນໃຈໃນກາຍຂອງເຮົານີ້ເອງ. ຫາໃນໃຈຄືຄວບຄຸມຄວາມຄິດ, ຫາໃນກາຍກໍຄືລົມເຂົ້າລົມອອກ, ເຮັດຢູ່ແຄ່ນີ້. ມັນຊິໄປໃສດຽວນີ້? ຄຳວ່ານິບພານມັນເປັນຊື່ຂອງມັນ. ນິບພານຄືຄວາມດັບ, ຄືຄວາມເຢັນ, ດັບຕັນຫາ. ບໍ່ຢາກໄດ້, ນິບພານຄືບໍ່ຢາກໄດ້, ບໍ່ເອົາອີກແລ້ວນີ້, ກູບໍ່ເອົາກັບມຶງອີກແລ້ວນີ້. ເນຍ ມັນກໍທັນເຂົ້າ, ທັນເຂົ້າ, ມັນກໍຢຸດຢູ່ແຄ່ນັ້ນຫັ້ນແຫຼະ. ນັ້ນແຫຼະ ພໍ. ຄວາມເຮົາຕັ້ງປາດຖະໜາໄວ້ ຄືບໍ່ຕ້ອງການກັບມາເກີດອີກ ຫຼືວ່າປາດຖະໜາພະນິບພານຈັ່ງຊີ້ ກໍເລີຍເອົາຕັນຫາລະອຽດ ອັນບໍ່ກັບມາບຽດບຽນໃຜອີກ ມາລະຕັນຫາຫຍາບ. ແຕ່ວ່າບາດນີ້ ສ່ວນມາກເຮົານັ້ນ ຢ່າພາກັນໄປຢູ່ກັບຈິນຕະນາການເດີ. ຈິນຕະນາການເປັນອະດີດ ເປັນອະນາຄົດໄປເບິດ, ແຕ່ວ່າບໍ່ເຂົ້າໃຈຄຳວ່າປັດຈຸບັນ. ພວກອະລະຫັນຈິນຕະນາການ, ອະລະຫັນໃນຈິນຕະນາການຕ້ອງເປັນແບບນັ້ນ ຕ້ອງເປັນແບບນີ້. ຈາກການໄດ້ຍິນໄດ້ຟັງມາ ມີແຕ່ການຄາດຄະເນດົນເດົາ ສະຫຼຸບເຫດຜົນຕາມຕົວເອງຕັ້ງເອົາໄວ້ ນີ້ຮຽກວ່າອະລະຫັນຈິນຕະນາການ. ໃຫ້ຮູ້ຈັກຄຳວ່າປັດຈຸບັນ, ໃຫ້ຮູ້ຈັກຄຳວ່າສະຕິ. ສ່ວນມາກເຮົາໄດ້ຍິນໄດ້ຟັງມາ ກໍເປັນທຳມະດາ, ເປັນຄວາມຢາກທີ່ວ່າເຮົາຢາກເປັນແບບນັ້ນ, ເຮົາຢາກເປັນແບບນີ້. ເລື່ອງຕັນຫາຊ້ອນຕັນຫາ, ຕັນຫາລະອຽດ ຊິຊ້ອນຕັນຫາລະອຽດຄືກັນນັ້ນແຫຼະ. ແຕ່ລະເມື່ອມັນຊ້ອນກັນໄປ, ຄິດນຶກໄປ, ດູເຂົ້າດູເຂົ້າ ເລີຍເກີດກາຍເປັນຕັນຫາຫຍາບ. ຄວາມຢາກຂວາງເບິດ, ຄວາມຢາກມັນຊິຂວາງຄວາມຈິງ. ຈິງຄືຈິງປັດຈຸບັນ, ສະຕິຄືປັດຈຸບັນກັບໃຫ້ຮູ້ໃນປັດຈຸບັນນີ້ແຫຼະ, ສະຕິກໍເລີຍ. ສ່ວນມາກເຮົາຊິຄິດນຶກຈາກການໄດ້ຍິນໄດ້ຟັງ ແລ້ວປຸງແຕ່ງ, ເອີ້ນວ່າພວກອະລະຫັນໃນຈິນຕະນາການ. ຍານກໍຍານຈິນຕະນາການ. ນີ້ ສ່ວນມາກກໍມີຕັ້ງແຕ່ບໍ່ຮູ້ທັນຄວາມຄິດຂອງເຈົ້າຂອງ, ເວລາມັນຄິດ ຢາກເປັນແບບນັ້ນ, ຢາກໄດ້ແບບນີ້, ຢາກຮູ້ແບບນັ້ນ, ຢາກເຫັນແບບນີ້, ຢາກເປັນຄືເພິ່ນວ່າ ເນຍ ເລີຍນັ່ງຄິດນຶກເອົາຈາກສິ່ງທີ່ໄດ້ຍິນໄດ້ຟັງ ແລະ ຈົດຈຳມາພິຈາລະນາ. ນັ້ນແຫຼະຄືມັນຊ້ອນກັນເຂົ້າໄປແລ້ວເດ້. ນັ່ງຄິດແບບນັ້ນ, ນັ່ງຄິດແບບນີ້, ຕ້ອງເປັນແບບນັ້ນ, ຕ້ອງເປັນແບບນີ້ນະ. ເຮົາກໍເວົ້າຢູ່ເລື້ອຍໆຢູ່ດອກ. ມີແຕ່ຜູ້ຢາກບັນລຸແບບນັ້ນແບບນີ້, ກໍເລີຍຖາມວ່າ ພະອະລະຫັນເປັນຈັ່ງໃດດຽວນີ້? ພະອະລະຫັນເປັນຈັ່ງໃດ? ມັນເປັນຈັ່ງໃດພະອະລະຫັນນີ້? ມີຫູທິບຕາທິບຢູ່ເລີຍບໍ? ຮູ້ວາລະຈິດຄວາມຄິດຜູ້ອື່ນພ້ອມບໍ? ເຫັນສະຫວັນ ເຫັນນະລົກ ເປດ ພົມມະໂລກບໍ? ເຫັນນິບພານບໍ? ເລີຍຖາມແຕ່ລະຄົນວ່າ ພະອະລະຫັນເປັນຈັ່ງໃດ? ນີ້ພູດເຖິງວ່າໃຫ້ດຶງສະຕິຄືນມາ, ໃຫ້ຢູ່ໃນປັດຈຸບັນ ໃຫ້ຢູ່ໃນໂຕເອງນະ ດຶງຂຶ້ນມາ ມັນບໍ່ໄດ້ໄປຢູ່ໃນອັນນັ້ນ ອັນນັ້ນເພິ່ນສະຫຼຸບໄວ້ເພື່ອໃຫ້ເກີດກຳລັງໃຈ ແນວທາງຊື່ໆດອກ ຫຼືບາງທີກໍຍົກອຸປະໂລກຂຶ້ນມາເພື່ອໃຫ້ລະຄວາມສົງໄສຫຼາຍໆຢ່າງນັ້ນແຫຼະ ຄືວ່ານັ້ນແຫຼະ. ທີນີ້ ໃຫ້ທຸກຄົນນັ້ນນະ ຮູ້ຈັກຄຳວ່າປັດຈຸບັນ ປັດຈຸບັນໃນສະຕິປັດຖານສີ່. ຖ້າຄິດເລື່ອງກາຍກໍກາຍເລີຍ ມັນທັງໄຫຼໄປຫາກັນເອງດອກ. ຕອນນີ້ເຮົາຢູ່ ເຮົາເອົາສະຕິໄວ້ໃນກາຍ ຄືຮູ້ລົມເຂົ້າ ຮູ້ລົມອອກ. ຖ້າມັນຮູ້ລົມເຂົ້າລົມອອກແລ້ວ ມັນກໍໄຫຼເຂົ້າໄປສູ່ວ່າມີຄວາມຮູ້ສຶກແບບນັ້ນແບບນີ້ແນ່ ມັນກໍເປັນເວທະນາໄປເອງດອກ ເວທະນາກາຍ. ເມື່ອເຮົາມີສະຕິຢູ່ກັບລົມຫາຍໃຈເຂົ້າ ຢູ່ກັບລົມຫາຍໃຈອອກ ເຮົາກໍຊິເຫັນເວທະນາທາງກາຍ ເຈັບຫຼັງ ປວດຂາ ເຈັບຄໍ ປວດຄໍ ມີອາການໂຍກ ມີອາການສັ່ນ ມີອາການໝູນ ມີຄວາມວູບໆວາບໆ ໜ້າຕຶງໆ ຫຍາໆ ຊາໆ ມີຄືມົດ ມືໄຫ້ໄຕ່ ບາງທີກໍຂະຫຍັບແຂນຂະຫຍັບຂາ ເຮົາກໍຊິເຫັນມັນເອງໃນນີ້ແຫຼະ. ຫຼືວ່າເອົາສະຕິໄວ້ໃນກາຍ ກາຍຄືລົມຫາຍໃຈ ເມື່ອເຫັນກາຍຕົວເອງໃນກາຍແລ້ວ ມັນກໍເຫັນເວທະນາ ກໍເວທະນາໃນກາຍສາກ່ອນນີ້ ນອກໆນີ້ ຄັນງອກໆ ຄັນແງກໆ ເນຍ ອັນນີ້ເອີ້ນວ່າປັດຈຸບັນແລ້ວ. ບໍ່ໄດ້ໄປ ບໍ່ແມ່ນຈິນຕະນາການໄປໄກໆ ອີ່ຫຍັງປານນັ້ນດອກ. ນີ້ກໍເປັນປັດຈຸບັນ ເປັນຜູ້ມີສະຕິຮູ້ຢູ່ໃນກາຍ ກາຍ ແລ້ວກໍເຫັນເວທະນາທາງກາຍ ເວທະນານອກໆ ຮ້ອນ ໜາວ ປວດຫຼັງ ປວດຂາ ຊິແກ້ຈັ່ງໃດນໍ ນີ້ນະ ນັ້ນແຫຼະ. ແຕ່ເວທະນາໃນເວທະນາກໍຄືຄວາມຢາກນັ້ນແຫຼະ ຢາກໄດ້ແບບນັ້ນ ຢາກເປັນແບບນີ້ ໃຫ້ມັນພໍໃຈນັ້ນເອງ ຢາກໄດ້ຕາມທີ່ຕົວເອງພໍໃຈ ທີ່ຕົວເອງເຄີຍໄດ້ຍິນໄດ້ຟັງມາ. ອັນນັ້ນເປັນການໄປສະຫຼຸບເອົາຜົນມັນໄວ້ແລ້ວ ເນຍ ມັນເລີຍເປັນຕັນຫາຊ້ອນຕັນຫາເດີ. ໃຫ້ຮູ້ຈັກຄຳວ່າຄວາມຢາກຊ້ອນຄວາມຢາກນັ້ນແຫຼະ ເຖິງຊິເປັນຄວາມຢາກອັນລະອຽດກໍຊ່າງເຖາະ ມັນກໍກາຍເປັນຫຍາບໄດ້ຄືກັນ ເພາະວ່າມັນບໍ່ເປັນໄປຕາມທີ່ເຈົ້າຂອງໄປຄິດ ໄປນຶກ ໄປຈຳ ແລ້ວກໍໄປສະຫຼຸບເຫດຜົນໂດຍຕົວເອງ ຕາມຄວາມເຂົ້າໃຈຂອງຕົວເອງເດ້. ນັ້ນແຫຼະ ແລ້ວມັນກໍໄຫຼເຂົ້າສູ່ຄວາມຄິດເອງດອກ ເລື່ອງກາຍ ເວທະນາ ຄືຄວາມພໍໃຈນັ້ນແຫຼະ ແລ້ວກໍໄຫຼເຂົ້າສູ່ຄຳວ່າຈິດ ຈິດ ໃນຈິດມັນເປັນຈັ່ງໃດ? ຖ້າມັນອອກໄປຈາກກາຍໜຶ່ງ ຈາກລົມບໍ ຈາກເວທະນາເຈົ້າຂອງເອງບໍ ຫຼືໃນບໍ ຈາກອັນໃດໜຶ່ງ ກໍສະຕິເລີຍກຳກັບຈິດ ຫຼືເຝົ້າສັງເກດຈິດກໍແມ່ນ ກາຍ ເວທະນາ ຈິດ. ຄຳວ່າທຳກໍຄືສິ່ງທັງປວງນັ້ນແຫຼະ ທັງເບິດໃນປັດຈຸບັນນີ້ແຫຼະ. ແມ່ນອະດີດ ແມ່ນອະນາຄົດ ແມ່ນປັດຈຸບັນ ອີ່ຫຍັງກໍຊ່າງມັນເບິດ ເຮົາຊິເຫັນຄຳວ່າທຳ ຄືສິ່ງທັງຫຼາຍທັງປວງ ມັນກໍມີຢູ່ຂອງມັນ ເປັນຢູ່ຂອງມັນແບບນີ້ ທີ່ເຮົາເຂົ້າໄປທຸກ ທີ່ເຮົາເຂົ້າໄປສຸກ ເພາະວ່າເຮົາໄປໃຫ້ຄວາມສຳຄັນໝັ້ນໝາຍ ເອີ້ນວ່າຍຶດໝັ້ນຖືໝັ້ນ. ຍຶດໝັ້ນຖືໝັ້ນກໍຄືຍຶດໝັ້ນຖືໝັ້ນ ຢາກໃຫ້ມັນເປັນໄປໄດ້ດັ່ງທີ່ເຈົ້າຂອງຢາກໃຫ້ເປັນ. ຄວາມຍິນດີພໍໃຈ ລາຄະ ແປວ່າຄວາມຍິນດີພໍໃຈໃນຮູບ ລັກສະນະ ທ່າທາງ ບຸກຄົນ ສັດ ສິ່ງຂອງ ໃນກິ່ນ ໃນລົດ ໃນສຽງ ໃນກະທົບສຳຜັດ ແລະ ເກີດຄວາມຮູ້ສຶກໃຫ້ເກີດຄວາມພໍໃຈ. ຕົວນີ້ ນີ້ກໍຄືທຳຄືກັນ ເນື້ອທຳກໍເລີຍ. ບາດນີ້ເຮົາກໍຕີໃຫ້ມັນແຕກ ຕີໃຫ້ມັນແຕກຕົວໃດ? ຕີໃຫ້ມັນແຕກຄຳວ່າອະນິດຈັງກັບອະນັດຕານັ້ນແຫຼະ. ທຳຄວາມເຫັນໃຫ້ຮູ້ແຈ້ງເຫັນຈິງຕາມຄວາມເປັນຈິງ ໃຫ້ມັນຈິງຈົນວ່າຫາຍຂໍ້ສົງໄສ ຫາຍຂໍ້ກັງຂາ. ນີ້ຄືຄວາມຄິດ ຄິດໄປຜິດກໍເລີຍ ພິຈາລະນາເຂົ້າໄປ ໃຫ້ມັນຮູ້ແຈ້ງເຫັນຈິງຕາມຄວາມເປັນຈິງເລີຍບາດນີ້. ແລ້ວກໍເອົາປະສົບການຈິງໃສ່ເຈົ້າຂອງພ້ອມ ເຈົ້າຂອງຈິງມາແນວໃດບາດນີ້. ຕະກີ້ເຮົາເປັນເດັກນ້ອຍ ຈື່ຫຍັງບໍ່ໄດ້ ໃຫຍ່ຂຶ້ນມາແລ້ວເປັນແບບນັ້ນ ເລີ່ມຄົ້ນຫາ ຢາກໄດ້ນັ້ນ ຢາກເປັນນີ້ ແບບນີ້ ແບບນີ້ ຫຼາຍອັນຫຼາຍຢ່າງ. ອັນໃດສຸກ ອັນໃດທຸກເດ້ ບັດນີ້ມີແຕ່ຄວາມຍຶດເອົາ ເພາະວ່າໄປຍຶດສຸກ ຍຶດຄວາມພໍໃຈນີ້ແຫຼະ ມັນຈັ່ງທຸກນີ້. ແລະ ທັງຫຼາຍເຫຼົ່ານັ້ນ ຫາຄວາມຈີລັງຢັ້ງຢືນບໍ່ໄດ້ ມີແຕ່ຄວາມປ່ຽນຄວາມແປງເປັນອະນັດຕາ ຫາສາລະຫາແກ່ນສານບໍ່ໄດ້. ທຸກສິ່ງທຸກຢ່າງລ້ວນໄຫຼເຂົ້າສູ່ຄວາມແຕກດັບທັງເບິດເລີຍ ໄຫຼລົງເຂົ້າໄປສູ່ສຸນຍະຕາ ຂາດຈາກຄວາມເປັນອັດຕາຕົວຕົນເລີຍ ເນຍ ຂາດຈາກຄວາມຍຶດໝັ້ນຖືໝັ້ນໂດຍຄວາມເຫັນ. ສຸນຍະຕານີ້ຂາດຈາກຄວາມເປັນຕົວຕົນ ຂາດຈາກຄວາມຍຶດໝັ້ນຖືໝັ້ນໃນຮູບ ເວທະນາ ສັນຍາ ສັງຂານ ວິນຍານ ກໍຄືຂາດຈາກຄວາມຍຶດໝັ້ນຖືໝັ້ນໃນຮ່າງກາຍຂອງເຮົາ. ໝັ້ນໃຈ 100 ລ້ານເປີເຊັນແລ້ວໃນຄວາມເຫັນນີ້ ບໍ່ມີຂໍ້ກັງຂາ ບໍ່ສົງໄສ ເນີ້ຍ ວ່າບໍ່ແມ່ນແນ່ນອນ. ເວທະນາຄືຄວາມຮູ້ສຶກ ແມ່ນນອກແມ່ນໃນກໍຊ່າງກໍບໍ່ເປັນ, ສັນຍາແມ່ນນອກແມ່ນໃນກໍບໍ່ເປັນ. ນອກເປັນຈັ່ງໃດ? ສັນຍານອກໆ ນອກຄືຕາຈຳ, ແຕ່ກີ້ຕາມັນດີ ຮູ້ຈັກບໍ່? ຫຼຽວເຫັນຢູ່ໃສກໍໄກດີ, ຜູ້ນັ້ນມາ ຜູ້ນີ້ມາ, ຕໍ່ມາຕາມັນມົວ ນີ້ ເຫັນບໍ່? ມັນກໍບໍ່ທ່ຽງ ເຫັນບໍ່ລະນີ້? ມັນກໍບໍ່ແມ່ນຂອງແນ່ນອນທີ່ຢັ້ງຢືນນະ. ຫູກໍຄືກັນ, ແຕ່ກ່ອນກໍໄດ້ຍິນງ່າຍໆ, ດຽວນີ້ບໍ່ຄ່ອຍຫູຍິນປານໃດເນີ້ຍ. ນັ້ນແຫຼະ ສັນຍາ ສັງຂານ ຄວາມຄິດກໍຄິດອັນດຽວຢູ່ບໍ່? ກໍບໍ່, ຄິດໄປຕະຫຼອດ. ຈັກຄິດອັນໃດເປັນອັນໃດ ນີ້ກໍບໍ່ທ່ຽງອີກ. ວິນຍານຄືຄວາມຮູ້ສຶກ ຮັບຮູ້ຄວາມຮູ້ສຶກໃນຮ້ອນໃນໜາວໃນ ວິນຍານກາຍ ຮັບຮູ້ຮ້ອນ ຮັບຮູ້ໜາວ ຮັບຮູ້ເຜັດ ຮັບຮູ້ເຈັບປວດ ໜາມຕຳໜາມແທງ ຮັບຮູ້ເຢັນກິນນ້ຳເຢັນກິນນ້ຳຮ້ອນ ປວດທ້ອງ ປວດແຂ້ວ ປວດຫົວ ຮັບຮູ້ ກໍມັນກໍບໍ່ໄດ້ແຊ່ຢູ່ຈັ່ງຊັ້ນສູ່ອັນເດ້ລະ. ເນີ້ຍ ເຫັນບໍ່? ອະນິດຈັງອະນັດຕາຄືເກົ່າ. ມັນເກີດແລ້ວມັນກໍດັບ ບໍ່ໄດ້ເປັນຈັ່ງຊັ້ນ. ເນີ້ຍ ມັນກໍໃຊ້ ຮຽກວ່າສຳມາທິດຖິ ເຫັນຕາມຄວາມເປັນຈິງ ຖືກຕ້ອງໂດຍຄວາມເປັນຈິງ ໂດຍທຳ. ທຳກໍຄືຄວາມຈິງ ມັນເປັນແບບນີ້ ເຮົາກໍຍອມຮັບມັນ. ເມື່ອເຮົາຍອມຮັບມັນ ບໍ່ມີຂໍ້ກັງຂາເລີຍ ນິດໜຶ່ງໜ້ອຍໜຶ່ງ ເຮົາກໍບໍ່ແຍ້ງກັບມັນນີ້ ຍອມຮັບ ຍອມຮັບໃນອະນິດຈັງ ໃນອະນັດຕາ. ທຸກມັນບໍ່ມາດອກ ແຕ່ມັນຍອມຮັບດອກ ມັນມີທຸກດອກ. ເພາະວ່າມັນບໍ່ຍອມຮັບ ມັນເລີຍມີທຸກ. ມັນຢາກບືນໃສ່. ຍອມຮັບ ເຂົ້າໃຈ ຮູ້ຈັກວິທີປະຕິບັດກັບກາຍເຈົ້າຂອງຕົວະ. ຖ້າມັນຍອມຮັບແລ້ວ ປວດຫົວປວດແຂ້ວໄປນັ່ງໄຫ້ຢູ່ຫັ້ນບໍ? ໂອ້ຍ ປວດແຂ້ວຕົວນີ້ນະ. ໂອ້ຍ ໄປໂທດດິນໂທດຟ້າອາກາດ ຫຼືໂທດເວນໂທດກຳອີ່ຫຍັງຢູ່ຫັ້ນ. ໄປຖອນອອກ ມັນກໍເຊົາຫັ້ນຕົວະ. ກໍຍອມຮັບ ກໍຍັງວ່າມັນບໍ່ເປັນຂອງເຮົາ. ປວດແຂ້ວລະເວີຍ ນີ້ກໍໄປຫາຖອນອອກຫັ້ນຕົວະ. ກໍຮູ້ຢູ່ຕົວະວ່າມັນປວດ ໄປນັ່ງໄຫ້ໂງຍໆຢູ່ຫັ້ນບໍ? ຈັ່ງຊັ້ນແຫຼະ ໄປຖອນອອກ. ມັນກໍເຂົ້າໃຈຕົວນີ້ ຮູ້ຈັກປັບໃຊ້ກັບມັນຕົວະ. ຊ້ຳມັນຊິຕາຍ ຈັກຊ້ຳມັນຊິເສື່ອມສູນສະຫຼາຍ ຈັກວ່າ ນັ້ນແຫຼະ. ເຮົາກໍວາງຂາດຈາກສຸນຍະຕາ. ສຸນຍະແປວ່າສັນຍາ, ຕາມາຈາກອັດຕາ. ມີຄວາມສຳຄັນໝັ້ນໝາຍວ່າຕົວເອງເປັນຕົວເອງນັ້ນແຫຼະ. ບາດນີ້ມັນມີຄວາມເຫັນຖືກຕ້ອງໂດຍທຳແລ້ວ ເປັນສຳມາທິດຖິແລ້ວ ຂາດອອກຈາກຄວາມເຫັນ ຈາກເຄີຍຍຶດໝັ້ນຖືໝັ້ນ ຂາດອອກຈາກຄວາມຄິດປຸງແຕ່ງໃຫ້ໃນຄວາມຢາກໄດ້ ແລະ ຢາກເປັນນະ ມັນກໍຂາດ ມັນກໍຍອມຮັບຫັ້ນຕົວະ. ນັ້ນແຫຼະ ຈັ່ງວ່າລະຮູບກັບລະນາມກໍດີ ຄືເຫັນຄຳວ່າລະກໍຄືເຂົ້າໃຈ ເຂົ້າໃຈ ຍອມຮັບ ບໍ່ມີຂໍ້ກັງຂານະ ຈັ່ງຊັ້ນແຫຼະ. ບາດນີ້ເຮົາຊິຢູ່ຈັ່ງໃດບາດນີ້? ຢູ່ໃນປັດຈຸບັນ ກໍເລີຍວ່າເຄື່ອງຢູ່ເຮົາມີຢູ່ສີ່ຢ່າງນັ້ນລະ. ຖ້າຢູ່ໃນກາຍ ລົມຫາຍໃຈເຂົ້າອອກ ຫຼືພິຈາລະນາກາຍກໍຕາມ ແມ່ນ ເວທະນາ ນີ້ຢູ່ໃນຄວາມຮູ້ສຶກ ອັນນັ້ນອັນນີ້ກໍວ່າໄປ ສັນຍາ ບໍ່ແມ່ນ ກາຍ ເວທະນາ ຈິດ ເນີ້ຍ ໂຕນີ້ລະໂຕໃຫຍ່ ໂຕຄຸມໝູ່ຢູ່ແລ້ວ. ຫຼັກສູດມັນມາກາຍ ເວທະນາ ຈິດ ທຳ ແຕ່ຄວາມເປັນຈິງໂດຍພາກປະຕິບັດຄືຈິດ ເວທະນາ ກາຍ ທຳ ນັ້ນແຫຼະ. ເພາະທຸກຢ່າງເກີດຈາກຈິດ ເປັນໄປຕາມຄວາມຄິດນັ້ນເອງ. ທຸກຢ່າງເກີດຈາກຄວາມຄິດ ຄວາມຄິດ ຫຼືວ່າຈິດ ຫຼືວ່າໃຈນີ້ ກໍຄວາມຮູ້ສຶກທັງຫຼາຍແຫຼະ ນັ້ນກໍແມ່ນຄືກັນ. ຄວາມຈຳ ຄວາມຮູ້ສຶກ ໃນການຈົດຈຳພາບ ໃນການຮູ້ຈັກຮ້ອນ ຮູ້ຈັກໜາວ ຫຍັງກັນນັ້ນແຫຼະ ຈິດກໍເລີຍ ອັນນີ້ມັນຄຸມທຸກຢ່າງຢູ່ແລ້ວ. ທຸກຢ່າງເກີດຈາກຈິດ ໃຈເປັນໃຫຍ່ ໃຈເປັນປະທານ ໃຈເປັນຜູ້ຄິດຜູ້ນຶກແນ່ ກໍອີ່ຫຍັງລະ ມາຮູ້ນັ້ນຮູ້ນີ້ກໍດີ. ນັ້ນແຫຼະ ຈິດ ເວທະນາ ກາຍ ທຳ ຈິດ ທຳ ກາຍ ເວທະນາກໍໄດ້ ອັນໃດອັນໜຶ່ງກໍໄດ້ທັງນັ້ນແຫຼະ. ແທ້ທີ່ຈິງມັນພ້ອມກັນເບິດນັ້ນແຫຼະ ບໍ່ມີອັນໃດຂຶ້ນກ່ອນຂຶ້ນຫຼັງດອກ. ຖ້າຈະດັບກໍດັບພ້ອມ ຖ້າຈະເກີດກໍເກີດພ້ອມຄືກັນເດ້. ໂກດກຽດນີ້ ຄືຈັ່ງເຮົາເຄີຍຖາມຢູ່ເລື້ອຍໆ ເຫັນປັບ ຊັງປັບໂລດ ມັນເປັນຫຍັງ ມັນຄືພ້ອມກັນຈັ່ງຊັ້ນ? ເອົ້າ ແນ່ ມັນພ້ອມກັນເລີຍເດ້. ເຫັນປັບ ຮັກປັບໂລດ ເນີ້ຍ ເປັນຈັ່ງຊັ້ນ. ທີ່ຈິງມັນພ້ອມກັນນັ້ນແຫຼະ. ອັນນີ້ລຽງລຳດັບເພື່ອເກີດຄວາມເຂົ້າໃຈນະ. ຖ້າຢູ່ໃນກາຍ ໝວດຢູ່ໃນກາຍ ຄືຮູ້ລົມຫາຍໃຈເຂົ້າອອກ ອາການປີຕິເກີດໃນລະຫວ່າງກາງໜ້າຜາກ ນິ້ມນວງ ກໍເປັນເຄື່ອງຢູ່ໜຶ່ງ ເປັນວິຫາລະທຳ ຮຽກວ່າເປັນປັດຈຸບັນນະຂະນະ. ການຊົງຊານ ການຈະເລີນຊານ ຢ່າລືມເດ້ ມີຜົນຮອດອະລະຫັນພຸ້ນເດ້ ມັນທຳມະດາລະ. ແຕ່ວ່າເອົາໄວ້ສາກ່ອນອະລະຫັນ ເອົາໄວ້ທີຫຼັງ. ບໍ່ຕ້ອງຢາກໄດ້ມັນ ເຮັດຢູ່ແຄ່ນີ້ແຫຼະ ມັນຊິໄປໃສ? ຄວາມສະຫງົບສອງຢ່າງ ສະຫງົບໂດຍຊານນັ້ນ ເຮົາບໍ່ເອົາ ຮູ້ຈັກບໍ່ລະ? ຖ້າຊິປຽບທຽບ ປຽບດູດັ່ງວ່າຄົນເຂົ້າຊານ ຄົນຕິດສະຫງົບ ສະຫງົບແບບນັ້ນເປັນສະຫງົບມີຕົວຕົນ ສະຫງົບຍັງບໍ່ວາງຂາດຈາກຄວາມເປັນໂຕເປັນຕົນເຈົ້າຂອງ ສະຫງົບຕົວນັ້ນເປັນສະຫງົບແບບວ່າກູຢາກໃຫ້ມັນໄດ້ດັ່ງອາລົມນັ້ນນະ ເນຍ ພໍໃຈໃນອາລົມນັ້ນ ອາລົມງຽບ ອາລົມນອນຫຼັບ ອາລົມບໍ່ໄປຮັບຮູ້ ໄດ້ຍິນ ໄດ້ຟັງ ໄດ້ສຽງ ໄດ້ເຫັນ ໄດ້ຮູ້ຫຍັງ ອາລົມນັ້ນ ນີ້ສະຫງົບແບບນັ້ນ ສະຫງົບແບບການເຂົ້າຊານ ພະພຸດທະໂຄສາຈານກໍທຽບໄວ້ ເປັນດຸດດັ່ງວ່າເອົາຫີນມາທັບຫຍ້າ ເອົາຫີນມາທັບຫຍ້າ ຖ້າອອກມາແລ້ວປຶບ ກໍໄປຄິດໄປນຶກຢ່າງອື່ນຄືເກົ່າ ຫຍ້າມັນກໍງອກຂຶ້ນ ຄືຄວາມຄິດ ຄວາມຄິດນັ້ນແຫຼະ ຖ້າອອກຈາກຕົວນັ້ນມາປຶບ ແລ້ວມັນກໍຄິດເລື່ອງນັ້ນ ຄິດເລື່ອງນີ້ ກໍກໍ່ເກີດອາລົມຄວາມຮູ້ສຶກພໍໃຈໝັ້ງບໍ່ພໍໃຈຫຍັງໃນບຸກຄົນ ສັດ ສິ່ງຂອງນັ້ນ ແຕ່ນີ້ເຮົາເອົາຊົງຊານ ທັບຫຼວມໆ ຮູ້ຈັກບໍ່ລະ? ເພື່ອຊິສັງເກດຈິດນຳເດ້ ເນຍ ການຊົງຊານ ບໍ່ວ່າຊິເປັນອັນທີໜຶ່ງ ຮູ້ລົມເຂົ້າ ຮູ້ລົມອອກ ກັບມີອາການປີຕິ ສ່ຳນີ້ ຄືເຂົາຖາມວ່າຊານທີໜຶ່ງ ປະຖະມະຊານຄືອະໄລ? ຄືຄວາມຮູ້ສຶກທີ່ລົມເຂົ້າ ລົມອອກ ມີອາການປີຕິ ຫຼື ອຸນາໂລມເກີດຂຶ້ນ ນິ່ມໆ ໜ່ວງໆ ເນິບໆ ອັນນີ້ລະເອີ້ນວ່າຊານທີໜຶ່ງ ຫຼື ປະຖະມະຊານ ຄວາມຄິດມັນຄຸມຢູ່ໃນຫັ້ນ ມັນຊິຊອມວ່າມັນຊິຄິດໜີອອກຈາກກາຍບໍ່ນໍ ນີ້ແໝ ຄວາມຄິດມັນຊິໜີອອກຈາກລົມຫາຍໃຈບໍ່? ຄວາມຮູ້ສຶກມັນຊິໜີອອກຈາກອຸນາໂລມບໍ່? ນິ່ມໆ ໜ່ວງໆ ບໍ່? ນີ້ຮຽກວ່າປະຖະມະຊານ ແຄ່ນີ້ມັນກໍຮູ້ແລ້ວ ສິ່ງທັງຫຼາຍທັງປວງ ທຳມະນັ້ນນະ ແຄ່ນີ້ມັນກໍຮູ້ແລ້ວ ໃນຄວາມເກີດ ໃນຄວາມດັບ ໃນອະນິດຈັງ ໃນອະນັດຕາ ຖ້າໄປຍຶດ ຖ້າໄປຄຸມກໍເປັນທຸກຕົວະ ອະນິດຈັງຢູ່ໜ້າ ອະນັດຕາຢູ່ຫຼັງ ທຸກຂັງຢູ່ກາງ ເພາະຄວາມເຂົ້າໄປຍຶດ ເພາະຄວາມເຂົ້າໄປຄຸມມັນ ຢາກໃຫ້ມັນໄດ້ແບບນີ້ ແບບນີ້ ນັ້ນລະ ຕັນຫາຊ້ອນຕັນຫາ ເປັນຈັ່ງຊັ້ນ ບັດນີ້ເຮົາ ຄົນທີ່ຊົງຊານ ວິປັດສະນາກັບສະມະຖະຄູ່ກັນ ຕີຄູ່ກັນ ເພາະວ່າມັນເປັນການເຝົ້າສັງເກດຈິດ ໂດຍເອົາອັນໜຶ່ງເປັນຕົວສັງເກດ ເອີ້ນວ່າ ທຳວິຫາລະທຳ ເອົາຈຸດໃດຈຸດໜຶ່ງເປັນເຄື່ອງຢູ່ໃນຕົນ ເປັນເຄື່ອງຢູ່ຂອງຄວາມຮູ້ສຶກ ເປັນເຄື່ອງຢູ່ຂອງຄວາມຄິດ ບາດນີ້ມັນຊິເຫັນດອກ ກໍຄວາມຄິດຊິສັງເກດຄວາມຄິດເອງດອກ ມັນຄິດໄປຫາຜູ້ນັ້ນ ອ້າວ ໄປແລ້ວເນາະ ດຶງຂຶ້ນມາຫາລົມ ຄິດໄປຫາສັດ ອ້າວ ພຸ້ນ ໄປຢາກໃຫ້ມັນອ້ວນມັນພີແລ້ວ ໄປຊັງມັນ ໄປຮັກມັນແລ້ວ ໂຕເປັນຕາຊັງເປັນແບບນີ້ແລ້ວ ກໍເກີດອາລົມແລ້ວເນາະ ດຶງຂຶ້ນມາອີກ ນັ້ນແຫຼະ ການຊົງຊານນີ້ ແລ້ວກໍເຮັດໄດ້ຕະຫຼອດການທຸກເມື່ອ ເຮັດໄດ້ຕະຫຼອດເວລາ ແລ້ວກໍບໍ່ຕ້ອງໄປຫາເລືອກເວລາ ເຮັດໄດ້ເບິດ ຖ້າຂໍໃຫ້ຝຶກເປັນເຖາະ ຜູ້ວ່າທັນໄດ້ເປັນກໍມາຝຶກເອົາ ຜູ້ວ່າທັນໄດ້ເປັນ ມັນຄຸ້ມຄ່າກັບເບິດຊີວິດພວກເຈົ້າ ຫາເງິນຫາທອງມາເກີດຕາຍ ເກີດຕາຍບໍ່ແຮງລະ ໃຜກໍດີ ເບິດຊີວິດນີ້ໃຫ້ມັນໄດ້ສ່ຳນີ້ ມັນກໍເປັນຫົນທາງເຂົ້າຊິສູ່ຄວາມພົ້ນທຸກແລ້ວຕົວະນີ້ ເກີດມາເທົ່າໃດອະສົງໄຂແລ້ວ ນັບລ້ານລ້ານອະສົງໄຂແລ້ວ ມາເຮັດເອົາຢູ່ແຄ່ນີ້ມັນເປັນຫຍັງ? ມັນຊິເສຍເວລາໄປເກີດໄປຕາຍໃນນະລົກຄັກໂພດຕິ ມາຝຶກເອົາຕົວະ ຈະໄປຫາຄາດຄະເນດົນເອົາ ມາຝຶກໃຫ້ມັນເປັນ ແລ້ວກໍໄປຈໍ່ ກໍໄປຢູ່ລອງເບິ່ງຈັກ 3 ເດືອນ ເຮັດໃຫ້ມັນເປັນຈັກ 3 ເດືອນ 4 ເດືອນ ມັນກໍເຫັນຜົນເທົ່ານັ້ນລະ ມັນລັດ ມັນສັ້ນ ແລ້ວກໍມັນບໍ່ມີເວລາພ້ອມ ຮູ້ຈັກບໍ່? ເປັນອາກາລິໂກ ຄຳວ່າບໍ່ມີເວລານີ້ ບໍ່ໄດ້ເລືອກການສະຖານທີ່ ບໍ່ໄດ້ເລືອກຍາມ ລົມຫາຍໃຈກໍມີຢູ່ທົ່ວໂລກ ຮູດັງກໍຂອງໃຜຂອງມັນ ສະຕິຄືຄວາມຄິດກໍຂອງໃຜຂອງມັນຄືກັນ ເຮັດເອົາຕົວະ ໄດ້ວິທີມັນແລ້ວ ແມ່ນເສຍຄ່າເຄື່ອງບິນມາລ້ານໜຶ່ງ ຫຼື 100 ລ້ານ ມັນກໍຄຸ້ມຄ່າຄືຫຍັງຕົວະ ສ່ຳຊິຕັດພົບຕັດຊາດນີ້ແໝ ຊິໄປແລ່ນຫາໃສ ມັນບໍ່ມີໃຜເຮັດໃຫ້ໄດ້ເດ້ ໄດ້ໃຫ້ແຕ່ເບື້ອງຕົ້ນ ສ່ວນການເຂົ້າໄປຮູ້ ການໄປເຫັນ ການເຂົ້າໄປວາງນັ້ນເປັນເລື່ອງຂອງໃຜຂອງມັນເດ້ ມັນວາງໃຫ້ກັນບໍ່ໄດ້ ມັນໄດ້ແຕ່ບອກ ບອກວ່າລົມເຂົ້າແບບນີ້ ຮູ້ສຶກແບບນີ້ ເປັນບໍ່? ເພາະວ່າສິ່ງດຽວກັນ ຮູ້ໄດ້ດຽວກັນ ແຕ່ວ່າການວາງທາງຈິດນີ້ມັນຂອງໃຜຂອງມັນ ການທຳຄວາມຮູ້ສຶກຂາດອອກນີ້ມັນຂອງໃຜຂອງມັນ ອັນນັ້ນໄປແຕກຂະແໜງເອົາເອງ ກໍເລີຍວ່າມັນຄຸ້ມຄ່າຄັກແລ້ວ ມັນຈະໄປຈິນຕະນາການແບບນັ້ນແບບນີ້ ຢ່າໄປຈິນຕະນາການອະລະຫັນແບບນັ້ນ ນິບພານແບບນີ້ ມັນຈິນຕະນາການທັງເບິດນັ້ນແຫຼະ ສ້າງເບິດນັ້ນແຫຼະ ອັນນັ້ນ ນັ້ນແຫຼະ ແຄ່ຮູ້ຢູ່ໃນປັດຈຸບັນ ລົມເຂົ້າລົມອອກ ລົມເຂົ້າລົມອອກ ຖ້າວ່າຢູ່ໃນລົມເຂົ້າລົມອອກ ມັນກໍເກີດເປັນປີຕິ ອຸນາໂລມເກີດກໍຢູ່ກັບອຸນາໂລມ, ອຸນາໂລມຫາຍ ມັນກໍຢູ່ກັບຈິດໃນຈິດ, ມັນກໍແຊ່ອີ່ມຢູ່ຈັ່ງຊັ້ນແນ່. ພໍແຕ່ຈິດຄິດໄປປຸບ ມັນກໍເຫັນຕົວະ ສະພາວະທັງຫຼາຍທັງປວງເປັນອະນິດຈັງ ເປັນອະນັດຕາ. ຖ້າເຮົາບໍ່ເຂົ້າໄປຍຶດ ມັນຈະເອົາຄວາມທຸກຍາກລຳບາກ ເອົາຄວາມເກີດມາຈາກໃສ? ຮູ້ຢູ່ແຄ່ນີ້. ບາດສຸດທ້າຍມານະ ທຸກຄົນກໍຕ້ອງຈ່ອຢູ່ໃນຫາຍໃຈນັ້ນແຫຼະ. ຖ້າເກີດກໍເກີດນຳລົມຫາຍໃຈ, ຕາຍກໍຕາຍນຳລົມຫາຍໃຈນັ້ນແຫຼະ. ເປັນຫຍັງຄືບໍ່ຊິປະຄອງໄວ້ລົມຫາຍໃຈຫັ້ນ? ເກີດກໍເກີດນຳລົມຫາຍໃຈເດ້. ຄົນຢູ່ໄດ້ນຳລົມຫາຍໃຈເດ້ ມາກທີ່ສຸດ. ເອົາແມ້ ຖ້າອົດລົມຫາຍໃຈໄດ້ຈັກ 10 ນາທີ ມັນບໍ່ຕາຍໂລດ. ຈັ່ງຊັ້ນແຫຼ້ວ. ນັ້ນແຫຼະ ເກີດກໍເກີດນຳລົມຫາຍໃຈ, ຕາຍກໍຕາຍເພາະວ່າເບິດລົມຫາຍໃຈ. ນີ້ໃຫ້ຄວາມສຳຄັນກັບເຈົ້າຂອງເດີ້. ບໍ່ຕ້ອງໄປຈິນຕະນາການຫາອະລະຫັນຢູ່ໃສ, ບໍ່ຕ້ອງໄປຈິນຕະນາການວ່ານິບພານຢູ່ໃສ. ເມື່ອໃດເຮົາຮູ້ໃນປັດຈຸບັນນະຂະນະ ນິບພິທະນີ້ແມ່ນ ນີ້ແໝ ມັນກໍຢຸດຂອງມັນເອງຕົວະ. ບາດເມື່ອມັນເບື່ອໜ່າຍຄາຍກຳໜັດ ມັນເຫັນຄວາມຄິດແລ່ນໄປປຶບ ອ້າວ ມຶງຊິໄປອີກແລ້ວເນາະ ກໍດຶງຂຶ້ນມານະ. ນັ້ນແຫຼະ ຊົ່ວຂະນະ ໃນຊົ່ວຂະນະດູໆນີ້ແຫຼະ ໝ່ອງມັນຊິໄປຕະຫຼອດການ. ເມື່ອໃດເຮົາບໍ່ມີຄວາມຄິດນຶກ ບໍ່ມີຄວາມຄິດນຶກ ຄວາມຮູ້ສຶກໃນຄວາມພໍໃຈເກີດບໍ່ໄດ້ ນັ້ນແຫຼະນິບພານ ມັນເປັນຈັ່ງຊັ້ນ. ມັນກໍດັບ ມັນກໍເຢັນຂອງມັນຫັ້ນຕົວະ. ເອົາ ພໍ. ຄຳວ່າທຳ ແປວ່າສິ່ງທັງຫຼາຍທັງປວງ. ສິ່ງທັງຫຼາຍທັງປວງມີຄວາມເກີດຂຶ້ນເປັນທຳມະດາ ກໍມີຄວາມດັບເປັນທຳມະດານັ້ນແຫຼະ. ທຳກໍເລີຍເປັນຄວາມຈິງ. ສິ່ງໃດສິ່ງໜຶ່ງເກີດ ສິ່ງນັ້ນກໍຕ້ອງດັບນັ້ນແຫຼະ. ຈຶ່ງວ່າທຳແປວ່າສິ່ງທັງຫຼາຍທັງປວງ ມີຄວາມເກີດຂຶ້ນເປັນທຳມະດາ ມີຄວາມດັບໄປເປັນທຳມະດາ. ຊິໜີຄວາມຈິງໂດຍອະນິດຈັງອະນັດຕາໄປບໍ່ໄດ້. ຜູ້ໃດເຂົ້າໄປຍຶດໃນຄວາມເປັນທຳມະດາ ຄືເກີດກັບດັບ ຜູ້ນັ້ນກໍທຸກ. ແຕ່ລະຄົນ ແຕ່ລະຄົນ ຄວາມໝາຍມັນ ຄວາມໝາຍທີ່ເຮົາທຳຄວາມເຂົ້າໃຈງ່າຍໆຊະ ວ່າສິ່ງທັງຫຼາຍທັງປວງນັ້ນແຫຼະ ເບິດທຸກຢ່າງໃນໂລກນີ້ແຫຼະ ເກີດແລ້ວກໍດັບເທົ່ານັ້ນແໝ. ຖ້າເຮົາຍຶດເຮົາກໍທຸກນີ້ແໝ. ມັນບໍ່ໄດ້ໄປຕີຄວາມໝາຍເລີຍເຖີດໄປປານນັ້ນດອກ. ທຳບໍ່ເດ້ ຄືເຮົາເຫັນຢູ່ນີ້ ຜູ້ໃດເກີດຜູ້ນັ້ນກໍຕາຍລະ. ເຮົາກໍເຫັນຄົນເກີດ ເຮົາກໍເຫັນຄົນຕາຍເນາະ. ນີ້ແໝ ທຳນີ້ໜຶ່ງແໝ ບໍ່ໄດ້ໄປຍາກເດ້. ຕົວເຮົາເອງເກີດກໍຊິຕາຍຄືກັນ ນີ້ແໝ. ນະ ຈັ່ງວ່າວິທີການປະຕິບັດກໍງ່າຍໆ ຮູ້ຫຍັງກໍຊ່າງ ເຫັນຫຍັງກໍຕາມ ໄດ້ຍິນຫຍັງກໍຊ່າງ ພຽງບໍ່ນຳເຂົ້າມາຄິດ ເທົ່ານີ້ດັບເບິດລະ. ຖ້າບໍ່ມີຄວາມເກີດ ກໍບໍ່ມີຄວາມດັບ. ເກີດທັງຫຼາຍກໍເກີດຂຶ້ນຈາກຄວາມຄິດເນຍ. ຖ້າດັບກໍດັບຄວາມຄິດໂລດ ເປັນຫຍັງ? ນັ້ນແຫຼ້ວ ຖ້າຄວາມຄິດບໍ່ເກີດ ມັນກໍບໍ່ດັບຫັ້ນຕົວະ ຊິໄປຍາກຫຍັງ? ນັ້ນແຫຼະ ທັງວ່າແຕ່ລະຄົນໃຫ້ຢູ່ກັບຕົວເອງໃຫ້ມັນເປັນ ຢູ່ໃນລົມຫາຍໃຈນັ້ນແຫຼະ ບໍ່ຕ້ອງໄປສັນຫາວິທີອື່ນໃດອີກ. ເອົາແຄ່ຮູ້ລົມຫາຍໃຈເຂົ້າ ຮູ້ລົມຫາຍໃຈອອກ ເຫັນອັນນັ້ນເຫັນອັນນີ້ ໄດ້ຍິນເລື່ອງລາວຕ່າງໆນານາສາລະພັດ ທີ່ມັນຊິເປັນໄປຕ່າງໆນັ້ນນະ ຖ້າເຮົາບໍ່ນຳເຂົ້າມາຄິດ ມັນກໍບໍ່ເກີດເດ້. ນັ້ນແຫຼະ ຈະຮູ້ຕົ້ນເຫດຂອງມັນ ສາເຫດຂອງມັນ ກໍຄວາມຄິດນີ້ເດ້ ເປັນຕົວສ້າງອາລົມ ຄວາມຮູ້ສຶກ ຄວາມຄິດ ເຫັນຫຍັງກໍຊ່າງ ໄດ້ຍິນຫຍັງກໍຊ່າງ ພໍແຕ່ເຫັນ ພໍແຕ່ໄດ້ຍິນ ເອົາມາຄິດໃຫ້ມັນເປັນໄປ ນັ້ນ ເຫັນບໍ່ລະ? ຢາກໃຫ້ມັນເປັນ ຢາກໃຫ້ເປັນແບບນັ້ນ ຢາກໃຫ້ເປັນແບບນີ້ ຢາກໃຫ້ໄດ້ແບບນັ້ນ ຢາກເປັນແບບນີ້ ນັ້ນ ເກີດແລ້ວເດ້ນັ້ນ. ນັ້ນແຫຼະ ເກີດແລ້ວ. ອາລົມຄືຄວາມຮູ້ສຶກ ໃນຄວາມຮູ້ສຶກນັ້ນ ພໍໃຈມັ່ງ ບໍ່ພໍໃຈມັ່ງ ນັ້ນເກີດແລ້ວເດ້ນັ້ນ ເປັນພົບລະ. ພົບນີ້ເກີດໃນຄວາມຮູ້ສຶກຂອງເຮົາເອງນັ້ນແຫຼະ ມັນສ້າງໄວ້ກ່ອນທີ່ຊິຕາຍເດ້. ເປັນຈັ່ງຊັ້ນ ບໍ່ແມ່ນວ່າຕາຍແລ້ວຈັ່ງຊິໄປເດ້. ເນຍ ມັນເປັນຂະນະສ່ຽວດຽວກັນນີ້ໜຶ່ງເດ້. ແຕ່ວ່າອັນໃດເກີດກ່ອນ ອັນໃດເກີດຫຼັງ ກໍບອກບໍ່ທັນໄດ້ວ່າເກີດກ່ອນເກີດຫຼັງ ມັນຈະເກີດພ້ອມໂລດແໝ. ຖ້າເມື່ອຮູ້ວ່າມັນເກີດພ້ອມ ກໍດັບພ້ອມໂລດ ເປັນຫຍັງຫັ້ນນະ? ດັບຫຍັງ? ດັບຄິດນີ້ແຫຼະ. ຫາວິທີຝຶກຢູ່ກັບຕົວເອງ ແຄ່ຮູ້ລົມເຂົ້າ ແຄ່ຮູ້ລົມອອກ ຢູ່ໃນກາຍ ຄືລົມເຂົ້າອອກ ຢູ່ໃນເວທະນາ ຄືເອົາອາການ ນິ້ມໆ ໜ່ວງໆ ຄວາມຮູ້ສຶກອັນເປັນອຸເບກຂານີ້ແຫຼະ ມາຢູ່ໃນຈິດ ຈິດກັບຈິດໃນຈິດ ກາຍ ເວທະນາ ຈິດ ມັນເກີດພ້ອມກັນນີ້ແຫຼະ. ບໍ່ຕ້ອງໄປໄລ່ຕາມລຳດັບຫຼັກສູດເພິ່ນດອກ. ຫຼັກສູດເປັນທຳມະດາ ກໍຕ້ອງຂຽນໄປແບບນັ້ນ ເຮົາກໍແຕກຂະແໜງເອົາເອງຕະ. ອີຫຍັງຖ້າບໍ່ຄຸມໄປທັງເບິດ ຈິດຕົວຄຸມກາຍທັງເບິດ ຈິດກໍຄຸມກາຍ ຈິດກໍຄຸມເວທະນາແນ່. ຈິດທັງຫຼາຍກໍຮູ້ໃນສະພາວະທຳທັງຫຼາຍທັງປວງ ຄືສິ່ງທັງຫຼາຍທັງປວງນັ້ນແຫຼະ. ນັ້ນແຫຼະ ຈັ່ງວ່າມັນພ້ອມກັນເບິດນັ້ນແຫຼະ ບໍ່ໄດ້ແຍກ ອັນນັ້ນຄືອັນນັ້ນ ອັນນັ້ນຄືອັນນີ້ ໃຫ້ມຶງຄາຄິດຢູ່ຫັ້ນ ມັນກໍຄືໃນສິ່ງທີ່ຄິດນັ້ນແຫຼະ. ຈັກວ່າລະ ຕິດສິ່ງໃດກໍໄປເກີດກັບສິ່ງນັ້ນ ຢ່າງນັ້ນຊັ້ນ. ເຮົາເອົາຫົວໃຈມັນໂລດ. ເພິ່ນກໍເວົ້າແປນໆລະເດ້ ສິ່ງທັງຫຼາຍທັງປວງ ຄືທຳທັງຫຼາຍທັງປວງ ຍ່ອມເກີດແກ່ເຫດ. ເຫດຄືໃສ? ເຫດຄືໃຈ. ໃຈເປັນໃຫຍ່ ໃຈເປັນປະທານນີ້ແໝ. ເນຍ ດັກເອົາໝ່ອງນີ້ໂລດ ເປັນຫຍັງ? ດັກເອົາໃຈນີ້ ຄວາມຄິດນັ້ນແຫຼະ. ຄວາມຄິດນັ້ນແຫຼະ ໃຜຊິໃຫ້ຄວາມໝາຍວ່າໃດກໍຊ່າງ ອັນໃດກໍຊ່າງ ກູບໍ່ຄິດບໍ່ນຶກນັ້ນນະ. ຢູ່ຮູ້ຢູ່ແຄ່ກັບລົມ ນຽນໆແນ່ນິ່ງເຂົ້າໄປໄດ້ຫັ້ນ ມັນກໍບໍ່ເກີດຊັ້ນຕົວະ. ນະ ຢຸດໝ່ອງມັນໂລດ ໃຈເປັນໃຫຍ່ ໃຈເປັນປະທານຫັ້ນ. ທຸກສິ່ງທຸກຢ່າງນີ້ ກໍ່ເກີດກໍດ້ວຍໃຈເຮົາເອງ ຄວາມຄິດເຮົາເອງ ຄວາມຮູ້ສຶກເຮົາເອງຫັ້ນແຫຼະ. ແຕ່ພໍເກີດມັນກໍບໍ່ດັບ. ເກີດຫຍັງ? ເກີດຄິດເດີ້. ເຫັນອັນນັ້ນ ເຫັນອັນນີ້ ໄດ້ຍິນເລື່ອງລາວຕ່າງໆນານາສາລະພັດ ໄດ້ກິນນັ້ນໄດ້ກິນນີ້ ມີຄວາມຮູ້ສຶກທາງກາຍແບບນັ້ນແບບນີ້. ຢ່າຄິດໃຫ້ມັນລຶກລ້ຳນາ. ຄວາມຮູ້ສຶກທາງກາຍ ໜາວ ເນຍ ໜາວກໍແກ້ໄຂກັບມັນຕົວະ ກໍໃຫ້ມັນອຸ່ນ ຫາແນວມາຫົ່ມມັນຕົວະ. ຮ້ອນກໍເຮັດໃຫ້ມັນເຢັນ ຫິວກໍຫາໃຫ້ມັນກິນຕົວະ ເພາະວ່າມັນໄດ້ເກີດມີມາແລ້ວ ກໍຊິໄປຄຸມມັນໃຫ້ມັນເປັນແບບນັ້ນແບບນີ້ເຮັດຫຍັງ? ນັ້ນແຫຼະ ເຮົາດັກເອົາມາໂລດ. ທັງເບິດນີ້ຂຶ້ນຢູ່ກັບຈິດເບິດນັ້ນແຫຼະ ບໍ່ວ່າຊິເກີດຫຼືບໍ່ເກີດ ກໍຂຶ້ນຢູ່ກັບຈິດຕົວດຽວນີ້. ຄວາມຄິດນັ້ນແຫຼະ ຢຸດຄິດໄດ້ ອາໄສລົມຫາຍໃຈ. ເພາະວ່າເຮົາຄິດເດ້ ເຮົາມັນຈັ່ງເກີດ ເກີດມາເປັນທຸກແບບນັ້ນແບບນີ້. ອາດຊິໄປໂທດໃຜ? ເຈົ້າຂອງເດ້ເປັນຜູ້ໄປຄິດເອົາເອງ ໄປຄິດໃຫ້ມັນເປັນຈັ່ງຊັ້ນ ໃຫ້ມັນເປັນແບບນັ້ນ ໃຫ້ມັນເປັນແບບນີ້ ແລ້ວວ່າດັກເອົາເລີຍ. ບໍ່ແມ່ນເອົາຄວາມຄິດດັກຄວາມຄິດດອກບາດນີ້ ກໍເອົາຄວາມຄິດດັກຄວາມຄິດກໍຈິງຢູ່ ແຕ່ວ່າວິທີການກໍຄື ເອົາຄວາມຄິດຢູ່ກັບລົມ ຮູ້ລົມເຂົ້າ ຮູ້ລົມອອກ ອາການປີຕິເກີດແບບນັ້ນແບບນີ້ ກໍແຄ່ຮູ້ມັນຊື່ໆ. ຮູ້ຊື່ໆນີ້ຄືບໍ່ໄດ້ເຂົ້າໄປດຶງເອົາມາຄິດວ່າຄືຫຍັງ ຄືນັ້ນຄືນີ້ ເປັນນັ້ນເປັນນີ້ເດ້. ຮູ້ວ່າມັນໂຍກ ຮູ້ວ່າມັນສັ່ນ ຮູ້ວ່າມັນຂົນຫົວລຸກ ຮູ້ວ່າມັນມີແສງພຸບໆພັບໆໝ່ອງຫັ້ນໝ່ອງນີ້ ຮູ້ວ່າມັນໂຍກ ຮູ້ວ່າມັນອີ່ມເອີບ ຮູ້ວ່າມັນໄຫ້. ພາສາໂລກເຂົາວ່າໄຫ້ ເວລາອາການຈິດສະຫງົບມັນໄດ້ພັກ ມັນບໍ່ເຄີຍໄດ້ພັກໄດ້ຜ່ອນ ຈັກວ່າຄວາມຄິດນັ້ນນະ ເມື່ອຄວາມຄິດບໍ່ເຄີຍໄດ້ພັກ ມັນມີແຕ່ຫາເງິນຫາງານ ຫາຜູ້ນັ້ນຫາຜູ້ນີ້ ຊັງຜູ້ນີ້ຮັກຜູ້ນັ້ນແໝ. ຖ້າມັນເຂົ້າມາໄດ້ພັກຂອງມັນປຶບນະ ມັນກໍເກີດຄວາມຮູ້ສຶກທາງກາຍຂຶ້ນມາໄດ້ນະ ທີ່ເຮົາເຄີຍຊິນວ່າໄຫ້ ກັ້ນບໍ່ໄດ້ ບັງຄັບຢຸດບໍ່ໄດ້ ຄວາມຄິດຕົວນີ້ເຂົ້າມາແຊກມັນລະປຶບ ລະເປັນຢາກອາຍຄົນມັ້ງ ແມ່ນບໍ່ລະ? ຊິເປັນຈັ່ງຊັ້ນເດ້. ຖ້າບໍ່ມີຄວາມຄິດແຊກແຊງ ມັນບໍ່ມີອາຍດອກ ອາຍກໍບໍ່ມີ ກ້າກໍບໍ່ມີ ກົວກໍບໍ່ມີ. ເຮົາໄປຄິດຫາອັນນັ້ນມັນຊື່ໆ ກະຮູ້ກັບມັນຊື່ໆ ໂດຍບໍ່ຕ້ອງໄປຄິດນີ້ນະ. ນັ້ນແຫຼະ ເວລາຈິດມັນໄດ້ພັກ ເວົ້າງ່າຍໆ ມັນພັກ ມັນນອນ ມັນນອນແລ້ວມັນກໍປື້ມ ຂົນຫົວລຸກຂຶ້ນມາກໍມີ ອີ່ມເອີບ ຕື່ນຕັນ. ສັງເກດເວລາເຮົາໂມໂຫເດີ້ ເວລາໂມໂຫ ຫົວໃຈກໍເຕັ້ນແຮງໆແດ່ ມັນກໍຍັງສະແດງອອກມາທາງກາຍແບບນັ້ນໄດ້. ມັນສູນຢ່າງແຮງ ມັນບໍ່ຖືກໃຈມັນ ຈັກວ່າລະ ສັ່ນເຂົ້າມາເລີຍ ເນື້ອໜັງມັງສາກໍຍັງສັ່ນໄດ້ ເຫັນບໍ່ລະ? ສັ່ນ ຕາກໍຍັງສະແດງອອກ ດູນແດງອອກ ກັດແຂ້ວກັດຄາງຈັ່ງຊັ້ນຈັ່ງຊີ້ ມີເບິດລະ ແນ່. ອາລົມຄວາມຮູ້ສຶກຂອງຄວາມໂມໂຫ ມັນກໍຍັງອອກມາໄດ້ ອາລົມຄວາມຮູ້ສຶກຂອງຄວາມດີໃຈ ມັນກໍຍິ້ມ ມັນກໍຫົວອອກມາໄດ້. ອາລົມຄວາມຮູ້ສຶກຂອງເວລາຈິດມັນໄດ້ພັກແໝ ມັນເປັນອຸເບກຂາແໝ ມັນກໍຍັງອອກມາແບບນີ້ໄດ້ຄືກັນຕົວະ. ນັ້ນແຫຼະ ຊິອອກມາແບບໃດກໍຊ່າງ ບາດນີ້ເຮົາເຫັນຫຍັງກໍຕາມ ໄດ້ຍິນຫຍັງກໍຊ່າງ ຮູ້ສຶກທາງກາຍແບບໃດກໍຕາມ ຢ່າຄິດຢ່ານຶກ. ພຽງແຕ່ວ່າບໍ່ຄິດບໍ່ນຶກນີ້ ມັນກໍຈົບແລ້ວເດ້. ຢູ່ລົມຫາຍໃຈນັ້ນແຫຼະ ເອົາລົມເກາະລົມໄວ້ ທຳຄວາມຮູ້ສຶກຢູ່ກັບລົມເຂົ້າໄວ້. ອັນອື່ນໆມັນກໍຮູ້ກໍເຫັນເບິດນັ້ນແຫຼະ ກໍຈິດນັ້ນແຫຼະຮູ້ກໍເລີຍ. ຈິດກັບຜູ້ຮູ້ກໍອັນດຽວກັນນັ້ນແຫຼະ. ເວົ້າໄປຕາມສັບມັນທີ່ເຂົາເຈົ້າເວົ້າ ຄົນທັງຫຼາຍມັນຊິນມາແລ້ວ ກໍເລີຍວ່າມັນກໍຮູ້ຢູ່ຫັ້ນແຫຼະ ວ່າຈັ່ງຊີ້ໂລດ. ພຽງແຕ່ວ່າເຮົາຢ່າເອົາຄວາມຄິດເຂົ້າໄປແຊກແຊງມັນນະ ຢ່າໄປດຶງເຂົ້າມາຄິດ ອັນນັ້ນຄືຫຍັງ ອັນນີ້ຄືຫຍັງ ເຮັດຈັ່ງໃດຕໍ່ ຊິເຮັດຮ້າຍແລະດີເດ້ບາດນີ້ ກ້າແລະກົວເດ້ບາດນີ້ນະ ເປັນຈັ່ງຊັ້ນເດ້. ຖ້າບໍ່ຄິດອີ່ຫຍັງ ມັນບໍ່ມີກ້າ ມັນບໍ່ມີກົວ ມັນບໍ່ມີດີໃຈ ມັນບໍ່ເສຍໃຈເດ້ ມັນດີໃຈ ມັນເສຍໃຈ ເພາະວ່າຄວາມຄິດ. ຈຶ່ງບອກວ່າ ຮູ້ຫຍັງ ເຫັນຫຍັງ ໄດ້ຍິນຫຍັງ ໄດ້ກິ່ນຫຍັງກໍຊ່າງ ກະທົບສຳຜັດອີ່ຫຍັງກໍແລ້ວແຕ່ ແຄ່ຄວາມຮູ້ສຶກພຽງກາຍ ບໍ່ມີການຄິດ ບໍ່ມີການນຶກ ມັນກໍດັບ ມັນກໍຈົບແລ້ວເດ້ນະ. ເມື່ອບໍ່ມີການຄິດ ກໍບໍ່ມີການເກີດເທົ່ານັ້ນແຫຼະ. ເມື່ອບໍ່ມີການເກີດແລ້ວ ກໍບໍ່ມີການດັບ ບໍ່ມີການຕາຍນັ້ນແຫຼະ. ນັ້ນແຫຼະ ດັກເອົາໂລດ ບໍ່ຊັ້ນຊິວ່າໃຈເປັນໃຫຍ່ ໃຈເປັນປະທານບໍ? ທຸກສິ່ງທຸກຢ່າງກໍ່ເກີດຂຶ້ນຈາກນີ້ແຫຼະ ໃຈເຮົານີ້ແຫຼະ. ເປັນຜູ້ຄິດ ຜູ້ນຶກ ຜູ້ປຸງ ຜູ້ແຕ່ງ ກໍເກີດຄວາມຮູ້ສຶກນັ້ນແຫຼະ ພົບກໍເກີດແບບນັ້ນແຫຼະ. ບໍ່ຫາແຕ່ຢາກໄດ້ຫຍັງ ຢາກເປັນຫຍັງດອກ ຢູ່ຊື່ໆໂລດ. ຫຼາຍໆຄົນທີ່ວ່າ ຖ້າວ່າມັນເປັນຂົນຫົວລຸກ ກໍຖາມວ່າຄືອະໄລ? ຢ່າຄິດກໍບໍ່ຄືຫຍັງຈັກຢ່າງ. ຂົນຫົວລຸກຊື່ໆນີ້ ມັນຊິເປັນຫຍັງລະນີ້? ຄືອະໄລ? ບໍ່ຕ້ອງຄື. ອີ່ມເອີບຂຶ້ນມາ ຮ້ອງໄຫ້ຂຶ້ນມາຈັ່ງຊີ້ ກໍບໍ່ຕ້ອງຄິດ ມັນກໍບໍ່ຄື ມັນກໍບໍ່ໄຫ້ນັ້ນແຫຼະ. ມັນກໍຮູ້ຢູ່ຊື່ໆຂອງມັນເທົ່ານັ້ນແຫຼະ. ເຫັນແສງສະຫວ່າງວູບໆວາບໆ ຫຼືເຫັນຜີເຫັນເປດ ເຫັນນັ້ນແດນນະ ຄືອະໄລ? ຈະໄປຄືເຮັດຫຍັງ? ເຈົ້າກຳນາຍເວນໄໝ? ເຮັດນະ. ຖ້າບໍ່ຄິດກໍບໍ່ຄືຫຍັງ ບໍ່ເປັນຫຍັງຈັກຢ່າງຫັ້ນຕົວະ ມັນຊິໄປຍາກຫຍັງ? ນັ້ນແຫຼະ ຈັ່ງວ່າຮູ້ຢູ່ຊື່ໆ ຢູ່ເສີຍໆ ຢູ່ຈັ່ງຊັ້ນ. ຖ້າບໍ່ຄິດ ບໍ່ນຶກ ບໍ່ມີ ມັນກໍບໍ່ມີອາລົມຄວາມຮູ້ສຶກເກີດບໍ່ໄດ້ ພໍໃຈແລະບໍ່ພໍໃຈກໍບໍ່ໄດ້ ພົບມັນກໍດັບ. ເນຍ ດັກເອົາເລີຍ. ຈຶ່ງບອກວ່າແຕ່ລະຄົນ ແຕ່ລະຄົນ ພວກເຈົ້າຢ່າໄປຫາວິທີປະຕິບັດຍາກຫຼາຍ. ແຄ່ຮູ້ຢູ່ໃນລົມຫາຍໃຈ ພະອະລະຫັນຢູ່ໃນລົມຫາຍໃຈ ແລ້ວກໍມັນບໍ່ໄປຢູ່ໝ່ອງອື່ນອີກ ມັນຢູ່ໃນຮູດັງເຈົ້າຂອງນີ້. ຮູ້ຢູ່ກັບລົມເຂົ້າລົມອອກນັ້ນ. ອະລະ ແປວ່າໄມ້ ແປວ່າຜູ້ວາງມືຈາກ ເນຍ ຜູ້ວາງມື ວາງຄວາມຄິດ ວາງເບິດທຸກຢ່າງນັ້ນແຫຼະ ຈາກສິ່ງທັງປວງ. ຊື່ມັນຊື່ໆເນາະ ແຕ່ມັນຊິໄປເປັນຫຍັງເດ້? ນັ້ນແຫຼະ ພະອະລະຫັນນັ້ນກໍຢູ່ໃນຮູດັງເຮົາລະ ຫັນມາເບິ່ງຮູດັງໂລດ. ຜູ້ໃດຢາກຮູ້ຢາກເຫັນກໍ ເວລາໃດມັນບໍ່ຄິດບໍ່ນຶກ ມັນກໍເປັນເທົ່ານັ້ນແຫຼະ. ພາສາເວົ້າຊື່ເດ້ວ່າມັນເປັນ ແຕ່ຈິງມັນບໍ່ເປັນ. ຈັກບໍ່? ຄວາມຮູ້ສຶກທີ່ໄມ່ມີຄວາມຮູ້ສຶກ ຮູ້ຈັກບໍ່ລະ? ບໍ່ມີຄວາມຮູ້ສຶກຫຍັງເລີຍແໝ ເປັນຄວາມຮູ້ສຶກທີ່ບໍ່ມີຄວາມຮູ້ສຶກ. ອັນນີ້ຊື່ພາສາອັກສອນຊື່ເດ້. ເຄີຍບໍ່ມີຄວາມຮູ້ສຶກຫຍັງຈັກຢ່າງຢູ່ບໍ່ດຽວນີ້? ກໍຈັ່ງຊັ້ນແຫຼະ ເປັນຄວາມຮູ້ສຶກທີ່ບໍ່ມີຄວາມຮູ້ສຶກ ບໍ່ແມ່ນຄວາມຮູ້ສຶກ ພຸ້ນນະ. ມັນແມ່ນແນວອະທິບາຍໄດ້ເນາະ ຜູ້ໃດເຂົ້າໄປຈັ່ງຊັ້ນໄດ້. ບາງທີກໍວ່າງ ບາງທີກໍວ່າງແນ່ ຄວາມຮູ້ສຶກທີ່ບໍ່ມີຄວາມຮູ້ສຶກ ໝູ່ນີ້ ມັນກໍເປັນຈັ່ງຊັ້ນແຫຼະ. ຖ້າຜູ້ໃດຢູ່ໃນຄວາມຮູ້ສຶກທີ່ບໍ່ມີຄວາມຮູ້ສຶກ ຢາກວ່າລະ ຮູ້ສຶກທາງກາຍຢູ່ ແຕ່ວ່າບໍ່ມີຄວາມຮູ້ສຶກທາງໃຈນະ ມັນບໍ່ຄິດບໍ່ນຶກ ມັນຈະເອົາຄວາມຮູ້ສຶກມາຈາກໃສ? ຄວາມຮູ້ສຶກເດ້ຕົວພົບແໝ. ເລີຍເອົາຄວາມຄິດຄວາມນຶກນັ້ນນະ ເຂົ້າມາລົມສາກ່ອນ ດຽວມັນຖິ້ມເອງດອກ. ເຮົາບໍ່ໄດ້ເປັນຜູ້ໄປເຮັດອີ່ຫຍັງມັນເດ້ ເຮົາບໍ່ໄດ້ເຂົ້າຜູ້ໄປເປັນມັນເດ້ ພະອະລະຫັນກໍເລີຍ ບໍ່ເປັນ ແລ້ວກໍບໍ່ເຮັດຈັ່ງໃດອີກ ບໍ່ຕ້ອງເຮັດຫຍັງອີກ ແລ້ວກໍບໍ່ຕ້ອງເປັນຫຍັງອີກ ແຄ່ຢູ່ກັບລົມຈັ່ງຊັ້ນ ແຄ່ບໍ່ຄິດບໍ່ນຶກແລ້ວ ເທົ່ານັ້ນໜຶ່ງເດ້. ບໍ່ຄິດບໍ່ນຶກ ແຫຼະ ເກີດດັບພ້ອມກັນກໍວ່າໄປ. ມັນເກີດຫຍັງເປັນ ເກີດຫຍັງຈັ່ງວ່າເກີດດັບພ້ອມກັນ? ສົມມຸດວ່າມັນມີຄວາມຮູ້ສຶກທາງກາຍ ໄຫ້ ຫຼືວ່າຄວາມຮູ້ສຶກຂົນຫົວລຸກຈວດຈາດຂຶ້ນມານີ້ ຖ້າບໍ່ຄິດບໍ່ນຶກ ມັນກໍເກີດດັບພ້ອມກັນຕົວະ. ເກີດຫຍັງ? ເກີດຮູ້ສຶກທາງກາຍ ແຕ່ວ່າດັບ ມັນກໍດັບທາງໃຈພີ້ ນັ້ນແຫຼະ. ວ່າຫາຄຳເວົ້າຕ່າງໆມາເພື່ອໃຫ້ເກີດຄວາມເຂົ້າໃຈ ຢ່າໄປຕີຄວາມໝາຍຫຍັງຍາກຫຼາຍ. ນິບພານຄືການດັບຄວາມຄິດນີ້ແຫຼະ. ຖ້າບໍ່ດັບຄວາມຄິດ ມັນຊິນິບພານບໍ່ໄດ້ດອກ. ມັນມີແຕ່ຄິດນຶກໄປເລື່ອງນັ້ນເລື່ອງນີ້ ຢາກເປັນນັ້ນຢາກເປັນນີ້ ຕ້ອງຢ່າງນັ້ນຕ້ອງຢ່າງນີ້ ໄຮ້ສາລະ ເວົ້າກັນໄປເນາະ. ຍານທິບ ຍານເທີບ ມັນຊິທິບສ່ຳໃດດຽວນີ້ ຕາຍເບິດລະ ພວກຮູ້ກ່ອນກໍເລີຍ ເພິ່ນມາໃຫ້ກຳລັງໃຈຊື່ໆ. ນັ້ນແຫຼະ ຈັ່ງວ່າເຮົາບໍ່ຕ້ອງມີຍານມີແຍນຫຍັງດອກ ຮູ້ແຕ່ຢູ່ໃນລົມຫາຍໃຈເຈົ້າຂອງກໍພໍລະເວີຍເນາະ ຊິໄປຄິດຍາກຫຍັງ. ນັ້ນແຫຼະ ໃຜຊິເຮັດຈັ່ງໃດກໍເປັນເລື່ອງຂອງຜູ້ນັ້ນ ຢ່າໄປແຊກແຊງ ຢ່າເຂົ້າໄປເປັນນຳເຂົາ ຢ່າໄປເຂົ້າຢາກໄປຢາກໄດ້ນຳເຂົາ ຢ່າຢາກໄດ້ ຢ່າຢາກເປັນນຳເຂົາ. ໃຜຊິເວົ້າແນວໃດກໍເປັນເລື່ອງຄວາມຮູ້ສຶກຂອງເຂົາ. ເຮົາບໍ່ໄດ້ໄປແມ່ນໃຈເຂົາ ເຮົາບໍ່ແມ່ນຄວາມຮູ້ສຶກເຂົາ ຢ່າໄປຕັດສິນ ຢ່າໄປຢືນຢັນ ຢ່າໄປໃດໆທັງສິ້ນ. ຄຳວ່າຢ່າໄປຕັດສິນ ຢ່າໄປຢືນຢັນ ຢ່າເຂົ້າໄປແຊກແຊງຫຍັງນະ ມີຄວາມໝາຍດຽວຄືວ່າ ເຫັນກະຊ່າງ ຢ່າໄປຄິດ ໄດ້ຍິນກະຊ່າງ ໄດ້ສຳຜັດກະທົບນັ້ນນີ້ກະຊ່າງ ຢ່າຄິດ ນະ ຢ່າຄິດ ຢ່ານຶກ ເທົ່ານັ້ນ. ບໍ່ຊັ້ນກໍໄປທ່ຽວເກີດທ່ຽວຕາຍນຳກັນແຫຼະ ລອງເບິ່ງແມ່ວ່າ. ຖ້າບໍ່ຢາກເກີດ ບໍ່ຢາກຕາຍ ກໍຢ່າຄິດ ຢ່ານຶກ ເທົ່ານັ້ນຕົວະ ນະ. ສຸດຍອດມັນຢູ່ໝ່ອງນີ້ໜຶ່ງເດ້ລະ. ຄືເພິ່ນເວົ້າໄວ້ເປັນແບບຕ່າງໆ ເພິ່ນໃຫ້ແນວທາງເກີດຄວາມເຂົ້າໃຈ ຮຽກວ່າໃຫ້ເນີຍຍະ ຫຼືໃຫ້ແນວທາງ ໃຫ້ເກີດຄວາມເຂົ້າໃຈໃນການປ່ອຍ ໃນການວາງ ໃນການບໍ່ຄິດ ໃນການບໍ່ນຶກ. ຈັ່ງວ່າພະອະລະຫັນສີ່ປະເພດ ສຸຂະວິປັດສະກະ ວິຊາສາມ ອະພິນຍາຫົກ ປະຕິສຳວິທາ ອີ່ຫຍັງມື້ນີ້ ບໍ່ຕ້ອງເປັນຫຍັງຈັກຢ່າງດອກ ສຳບາຍດີ. ຖ້າເປັນແລ້ວຍາກ ຈັກວ່າລະ ມັນຍາກ ຍາກເດ້ເປັນນັ້ນນະ. ຢູ່ໃນຮູດັງໂລດ ບໍ່ຕ້ອງເປັນແມ່ງຫຍັງແຫຼະ ມັນກໍຈົບສ່ຳນັ້ນແຫຼະ. ເອົາ ພໍ.